ܒܝܘܡܐ ܕܐܫܘܪܝܐ. ܓܘ ܕܐܗܐ ܣܗܡܐ ܕܚܘܪܙܢ ܝܠܗ ܚܕ ܣܗܡܐ ܬܫܥܝܬܢܝܐ. ܒܥܝܢ ܗܩܢ ܩܐ ܕܝܘܟܘܢ ܚܕ ܦܠܫܐ ܕܡܠܟܐ ܣܪܓܘܢ ܬܪܝܢܐ ܘܒܪܘܢܗ ܣܢܚܝܪܘ، ܥܒܪܗܘܢ ܓܘܗ ܥܡ ܡܠܟܐ ܕܐܘܪܪܛܘ. ܟܠܗ ܐܝܗܐ ܩܕ ܒܥܝܢ ܗܩܢܗ ܩܐ ܕܝܘܟܘܢ. ܩܕܝܡܝܬ ܗܠܒܬ ܗܩܢܗ ܩܐ ܕܝܘܟܘܢ، ܣܒܒ ܚܕ ܩܕ ܪܒܐ ܝܪܝܟܬܐ ܝܠܗ، ܐܝܢܐ ܩܕܝܡܝܬ. ܐܝܠܗ ܚܕ ܛܘܦܣܐ ܕܡܠܟܐ ܕܐܬܘܪ ܥܒܪܝ ܗܘܘ ܓܘܗ ܩܐ ܡܟܡܠܬܐ ܕܨܒܝܢܐ ܕܐܠܗܐ. ܟܠ ܦܠܫܐ، ܟܠ military campaigns ܕܡܠܟܐ ܕܐܬܘܪ ܕܝܢܐ ܥܒܪܐ ܓܘܗ ܝܗܘܐ ܒܪܙܝܐ ܕܐܠܗܐ. ܐܝ ܡܘܙܒܛܐ ܠܝ ܩܐ ܕܝܘܟܘܢ ܓܘ ܚܘܪܙܢ ܕܕܥܒܪ، ܐܝܡܢ ܡܘܕܟܪܝ ܩܐ ܕܝܘܟܘܢ ܐܠܗܐ ܬܠܬܐ ܡܢܕܝܢ̈ܐ ܛܠܒ ܗܘܐ ܡܢ ܡܠܟܐ ܐܬܘܪ، ܕܝܗܘܐ ܒܪܘܢܐ ܕܐܠܗܐ، ܕܝܗܘܐ the agent of God، Assyriology ܩܪܝ ܠܗ، Assyrian king, he was the agent of God، ܝܥܢܝ ܝܗܘܐ ܐܝܙܓܕܐ ܕܐܠܗܐ ܠܒܪܝܬܐ. ܓܘܢܐܝܬ ܒܢܝ̈ ܐܘܡܬܢ ܩܐ ܡܠܟܝܗܝ ܩܪܝ ܗܘܘ ܒܪܘܢܐ ܕܐܠܗܐ، son of God. ܬܠܬܐ ܡܢܕܝܢ̈ܐ ܛܠܒ ܡܢܗ. ܚܕ ܡܢܗ expansion, to expand the borders of ܡܬ ܐܫܘܪ. ܡܬ ܐܫܘܪ ܡܥܢܝܘܗ ܝܠܗ ܕܪܒܐ ܓܗ̈ܐ ܐܡܝܪܢ، ܝܥܢܝ ܐܬܪܐ ܕܐܠܗܐ، God's country، ܐܠܗ ܡܥܢܝܐ ܕܡܬ ܐܫܘܪ. ܐܒܗ̈ܬܢ ܩܐ ܐܬܪܝܗܝ ܩܪܝ ܗܘܘ ܡܬ ܐܫܘܪ، ܐܝ ܩܪܝ ܗܘܘ ܠܗ ܕܐܘܦ ܙܐ ܒܝܬ ܢܗܪܝܢ، ܝܥܢܝ ܐܪܥܐ ܕܬܪܝ ܢܗܪ̈ܘܬܐ. ܐܝܟ ܠܐܟܐ ܐܡܪܝܟܐ، ܐܝ ܩܪܝ ܠܗ United States of America ܘܐܝ ܩܪܝ ܠܗ ܐܡܪܝܟܐ ܕܐ. ܩܪܝ ܠܗ ܕܗܘ ܦܨܠܐ ܐܒܗ̈ܬܢ ܝܗܘܐ. So، ܐܠܗܐ ܡܢ ܡܠܟܐ ܐܬܘܪܝܐ ܛܠܒ ܬܠܬܐ ܡܢܕܝܢ̈ܐ. ܫܩܠ ܩܘܠܐ ܡܢܗ. To expand the boundaries of ܡܬ ܐܫܘܪ. ܓܪܘܣܐ ܬܚܘܒܐ ܕ borders ܕܡܬ ܐܫܘܪ ܕܝܗܘܐ ܓܘ native land of Assyrians، ܕܝܗܘܐ ܒܝܠ ܕܩܠܬ ܘܙܘܐ ܓܘܪܐ ܘܛܘܪܢܐ ܕܐܬܘܪ ܓܘ ܓܪܒܝܐ. ܩܕ expand ܥܒܕܝ ܗܘܘ ܠܗ. ܘܗܪ ܗܕܟ ܥܒܕ ܠܗ ܡܠܟܐ ܕܐܬܘܪ. ܚܙܐ ܠܘܟܘܢ، ܓܝܣܐ ܕܐܫܘܪܝܐ ܒܥܕܢܐ ܕܐܫܘܪܒܢܝܦܠ ܚܫܬܐ ܗܘܐ ܗܠ ܬܚܘܒܐ ܕܗܢܕܣܬܢ، ܥܠܘܠ ܗܠ ܐܬܪܐ ܕܐܪܪܛܘ، ܠܕܐܗܐ ܓܒܐ ܐܚܪܢܐ ܚܝܫܐ ܗܘܐ ܗܠ ܡܨܪ، ܗܠ ܠܝܒܝܐ ܘܣܘܕܢ ܫܩܝܠܐ ܗܘܐ. ܘܐܠܬܚ ܨܠܝܐ ܗܘܐ ܟܠܗ ܐܗܐ ܓܙܪܬܐ ܕܒܕܡܘܬܐ ܥܪܒܝܐ، Saudi Arabia ܫܩܝܠܐ ܗܘܐ، ܡܛܝܐ ܗܘܐ ܗܠ ܥܘܡܢ، ܝܡܢ، ܐܢ ܓܒܢ̈ܐ ܟܠ ܫܩܝܠܐ ܗܘܐ. ܘܒܪܩܩܐ ܕܐܬܘܪ̈ܝܐ، Assyrian Gulf، ܟܠܗ ܒܚܪܝܢ، ܩܛܪ، ܟܘܝܬ، ܟܠܗ ܐܢܐ ܐܪ̈ܥܬܐ ܝܗܘܐ ܒܐܝܕܐ ܕܡܠܟܐ ܕܐܬܘܪ̈ܝܐ. ܫܡܥܝܬܘܢ ܐܠܐ ܒܝܬ ܩܒܪ̈ܘܬܐ ܕܡܠܟܐ ܕܐܬܘܪ، ܠܐ ܡܠܟܐ ܕܐܬܘܪ، ܐܬܘܪ̈ܝܐ ܓܘ ܒܚܪܝܢ، ܟܡܐ ܐܠܦ̈ܐ ܕܒܝܬ ܩܒܪ̈ܘܬܐ ܡܘܫܟܚܐ ܠܗ ܓܘ ܓܙܪܬܐ ܕܒܚܪܝܢ. So ܩܕܡܝܬܐ expand your borders، ܘܢܛܪܝܬܘܢ ܠܗܘܢ. ܬܪܝ economy، ܚܘܣܢܐ. ܗܢܝܢܐ ܕܥܡܐ ܐܫܘܪܝܐ ܓܪܓ ܗܘܐ ܡܘܪܡܐ ܠܚܕ ܕܪܓܐ ܥܠܝܐ. ܩܕ ܠܐ ܩܡܝ ܗܘܐ ܕܪܩܘܒܠ ܒܪܘܢܐ ܕܐܠܗܐ. Economy ܕܐܬܪܐ ܕܡܬ ܐܫܘܪ ܓܪܓ ܗܘܐ ܨܦܝܝ. ܬܠܬܐ ܝܗܘܐ security، ܐܡܢܝܘܬܐ. ܐܡܢܝܘܬܐ ܩܐ ܬܚܘܒܐ ܕܐܬܪܐ ܪܘܝܚܐ، the Greater Assyria، ܐܬܪܐ ܕܐܬܘܪ ܘܩܐ ܥܡܐ ܐܫܘܪܝܐ security. ܐܢܐ ܬܠܬܐ ܡܢܕܝܢ̈ܐ ܝܗܘܐ ܐܡܝܢܐܝܬ ܡܛܠܒܐ ܕܐܠܗܐ ܡܢ ܡܠܟܐ ܕܐܬܘܪ. ܒܡܘܕܝ ܐܘܪܚܐ ܐܢܐ ܡܛܠܒ̈ܗ ܐܝ ܡܡܛܝ ܗܘܘ ܠܗ ܩܐ ܡܠܟܐ ܐܬܘܪ؟ ܒܐܘܪܚܐ ܕܡܠܐܟܐ ܕܝܗ. ܟܡܐ ܓܗ̈ܐ ܩܪܝܬܘܢ ܬܫܥܝܬܐ ܐܘܐ ܕܝܠܢܐܝܬ ܕܪܩܘܒܠ ܕܐܢܐ military campaign. ܡܠܟܐ ܐܬܘܪܝܐ ܕܐܡܝܢܐܝܬ ܗܘܐ ܓܘ ܣܕܪܐ ܕܦܠܫܐ. ܫܠܡܢܣܪ ܬܠܝܬܝܐ ܒܓܢܗ، ܘܫܡܢ̈ܐ ܕܡܠܟ̈ܐ ܐܚܪ̈ܢܐ. ܒܐܡܪܐ ܝܢܐ ܡܠܐܟܐ ܕܐܠܗܐ ܕܘܠܗ ܟܠܝܐ ܠܕܦܢܝ، ܝܗܒܠܝ ܡܠܟܘܬܐ، advise me، ܕܐܟܝ ܐܢܐ ܥܒܪܢ ܓܘ ܕܐܗܐ ܦܠܫܐ. So ܡܣܠܐ ܝܠܗ. So ܒܘܬ ܚܕ ܡܢ ܕܐܢܐ ܦܠܫ̈ܐ ܡܢ ܡܠܟܐ ܕܐܘܪܪܛܘ، ܫܡܗ ܝܗܘܐ ܐܪܟ ܐܝܫ ܬܫ، ܫܡܐ ܨܘܢܐ. ܫܡܐ ܕܡܠܟܐ ܕܐܘܪܪܛܘ، ܐܢܐ ܓܒܐ ܕܐܪܡܝܢܝܐ، ܐܬܘܪ ܕܐܪܪܛ، ܬܠ ܬܡܐ، ܐܢ ܐܪܪܛ ܟܠ ܡܠܟܐ ܕܐܬܘܪ ܫܩܝܠܐ ܝܗܘܐ. ܫܡܐ ܕܐܗܐ ܡܠܟܐ ܕܐܘܪܪܛܘ، ܐܒܗ̈ܬܐ ܩܪܝ ܗܘܘ ܠܗ ܐܘܪܪܛܘ، ܝܗܘܐ ܐܪܓ ܐܝܫ ܬܫ، King of the Urartians ܒܩܪܝܐ ܝܢܐ، ܝܥܢܝ ܐܘܪܪܛܘ. ܣܒܒ ܗܝ ܥܕܢܐ ܐܘܐ ܡܠܟܐ ܐܪܓ ܐܝܫ ܬܫ ܥܒܕܐ ܗܘܐ advances. ܠܐ ܡܕܥ ܡܘܕܝ ܝܗܘܐ ܡܚܝܬܐ ܓܘ ܡܘܚܗ. ܟܪܝܒܐ، ܠܐ ܡܕܥ ܡܢܝ ܟܪܝܒܐ. ܨܠܝܐ ܗܘܐ ܐܠܬܘ ܒܥܝܐ ܫܩܠ ܗܘܐ ܠܗ ܐܢܐ ܐܪ̈ܥܬܐ ܕܝܗܘܐ ܬܚܘܬ ܢܛܘܪܘܬܐ ܕܓܝܣܐ ܕܐܫܘܪܝܐ. ܒܐܗܐ ܥܕܢܐ ܡܠܟܐ ܣܪܓܘܢ ܬܪܝܢܐ ܝܗܘܐ ܒܚܝܐ ܓܘ ܒܒܠ. ܡܠܟܐ ܣܪܓܘܢ ܬܪܝܢܐ ܩܐ ܚܡܫܐ ܫܢ̈ܐ ܚܝܐ ܠܗ ܓܘ ܒܒܠ. ܡܢ ܬܡܐ administer ܝܥܒܕ ܗܘܐ ܠܗ ܫܘܠܛܢܐ ܕܡܬ ܐܫܘܪ ܩܐ ܚܡܫܐ ܫܢ̈ܐ. ܗܠܒܬ ܚܫ ܠܗ ܬܡܐ ܒܥܕܢܐ ܕܪܫ ܢܝܣܢܘ ܩܐ ܫܩܠ ܗܘܐ ܣܗܡܐ ܓܘ ܕܐܗܐ festival ܕܐܟܝܬܘ، ܝܥܢܝ ܐܝ ܡܪܕܝܬܐ، ܒܥܕܢܐ ܕܪܫܐ ܬܝܢ ܝܗܘܐ، ܪܫܐ ܫܢܬܐ ܕܐܬܘܪ̈ܝܐ ܝܗܘܐ، ܦܝܫܐ ܬܡܐ ܩܐ ܚܡܫܐ ܫܢ̈ܐ. ܒܐܗܐ ܥܕܢܐ ܒܪܘܢܗ ܝܗܘܐ ܫܩܝܠܐ ܡܫܬܐܠܢܘܬܐ ܓܘ ܡܕܝܢܬܐ ܕܢܝܢܘܐ. ܕܐܗܐ ܥܕܢܐ ܕܐܪܟ ܐܫܬܝܫ ܫܘܪܐ ܠܗ ܒܨܠܝܐ ܒܝܗ ܒܩܘܫܘܢܗ ܐܠܬܘܟ ܒܫܩܠܐ ܚܕܟܡܐ ܐܪ̈ܥܬܐ ܓܘ present day ܬܘܪܟܝܐ، ܕܠܢ ܐܪ̈ܥܬܐ ܕܬܘܪܟܝܐ. ܣܢܚܝܪܘ ܟܬܒ ܠܗ ܚܕ ܟܬܒܐ ܩܐ ܒܒܗ ܣܪܓܘܢ ܬܪܝ، ܐܡܪܗ ܝܐ ܒܒܐ، ܨܚܒܢܐ ܕܝܠܗ ܥܠܠ ܕܘܠܗ ܨܠܝܐ، ܪܒܐ ܙܝܢܐ ܡܝܘ ܠܗ، ܐܢ ܡܕܝܢܬ̈ܐ ܕܝܠܗ ܒܫܩܠܐ ܟܠ ܓܝܣܐ ܕܐܫܘܪܝܐ ܕܝܠܗ ܬܡܐ، ܐܢ garrisons، ܒܩܛܠܐ ܝܠܗ، ܒܝܗ ܒܚܙܡܢ̈ܐ ܒܬܘ̈ܬܐ ܡܩܘܕܐ ܝܠܗ. ܝܥܢܝ ܫܘܪܐ ܗܘܐ ܐܪܟ ܬܫ ܡܘܕܝ ܫܡܐ ܒܩܪܐ، ܘܗܕܐ ܗܘܐ advances in northern provinces، ܐܢ ܐܘܚܕܢ̈ܐ ܓܘ ܓܪܒܝܐ ܕܐܬܪܐ ܕܡܐ ܕܐܫܘܪ. ܘܐܡܘܬܪܝ ܣܪܓܘܢ ܬܪܝܢܐ ܝܗܘܐ، ܐܢܐ ܐܡܪܝ ܒܒܠ، ܠܐ. ܐܒܗ̈ܬܢ ܩܐ ܒܒܠ ܩܪܝ ܗܘܐ ܒܒ ܐܠܘ. ܫܡܗ، ܥܕܢܐ ܕܐܬܘܪ̈ܝܐ ܒܚܝܐ ܗܘܘ، ܠܐ ܝܕܥܝ ܗܘܘ ܒܒܠܘܢ ܐܝܟܐ ܝܠܗ. ܒܒܠܘܢ ܝܠܗ ܫܡܐ ܓܪܝܟܝܐ، ܠܬܝܢܝܐ ܡܘܬܒܢܐ. ܫܡܗ ܐܨܠܝܐ ܕܐܒܗ̈ܬܢ ܩܪܝ ܗܘܘ ܠܗ ܒܒ ܐܠܘ. ܒܒ ܐܠܘ ܡܘܕܝ ܡܥܢܝܐ؟ ܒܒ ܥܪܒܝܐ ܠܐ ܝܕܥܝ ܩܐ ܬܪܝ ܡܦܠܚܝ ܚܒܪܐ ܕܒܒ. ܒܒ ܐܠܘ ܝܗܘܐ، ܐܠܘ ܝܗܘܐ ܐܠܗܐ، ܠܐ ܝܠܗ؟ ܐܠܘ ܝܥܢܝ ܥܠܝܐ. ܝܗܘܐ ܬܪܥܐ ܕܥܠܝܐ. ܐܠܗܐ ܐܝܡܢ ܨܠܐ ܠܗ ܓܘ ܐܬܪܐ ܕܒܝܬ ܢܗܪܝܢ، ܐܝܟܐ ܨܠܐ ܠܗ ܓܘ ܒܝܬ ܢܗܪܝܢ؟ ܓܘ ܒܒ ܐܠܘ ܨܠܐ ܠܗ. ܨܠܐ ܠܗ ܓܘ ܒܒܠ. ܐܝܡܢ ܨܠܐ ܠܗ ܓܘ ܒܒ ܐܠܘ، ܐܡܝܪܗ ܓܘܫܩ ܠܗ ܠܕܗܘ ܥܠܡܐ ܕܝܗܘܐ ܬܡܐ، ܗܡܙܘܡܐ ܒܠܫܢܐ ܕܝܗ، ܐܡܝܪܗ ܥܡܐ ܚܕ، ܠܫܢܐ ܚܕ. ܡܘܕܝ ܠܫܢܐ ܝܗܘܐ ܕܝܗܘܐ ܗܡܙܘܡܐ ܐܢ ܐܢܫ̈ܐ؟ ܐܝܡܢ ܨܠܐ ܠܗ ܐܠܗܐ ܓܘ ܒܒ ܐܠܘ، ܝܢ ܬܪܥܐ ܕܥܠܝܐ، ܝܢ ܡܥܠܬܐ ܕܥܠܝܐ، ܓܕܐ ܕܥܠܝܐ، ܝܢ ܐܠܗܐ، ܝܗܘܐ ܠܫܢܐ ܐܬܘܪܝܐ، ܝܗܘܐ ܠܫܢܐ ܕܝܗ ܕܝܗܘܐ ܗܡܙܘܡܐ. ܐܡܝܪܗ ܥܡܐ ܚܕ، ܠܫܢܐ ܚܕ. ܗܕܐ ܡܙܒܘܛ ܝܠܗ ܩܕ ܐܚܢܢ ܐܬܘܪ̈ܝܐ ܝܘܚ ܣܘܣܢܐ ܡܢ ܕܐܢܝ ܐܬܘܪ̈ܝܐ ܕܝܗܘܘ ܒܚܝܐ ܒܗܝ ܥܕܢܐ ܓܘ ܒܒܠ. ܝܗܘܐ ܛܘܗܡܐ ܕܐܠܗܐ. ܐܚܢܢ ܝܘܚ ܓܒܝܠܬܐ ܕܐܝܕܗ. Okay. So ܣܪܓܘܢ ܩܐ ܚܡܫܐ ܫܢ̈ܐ ܚܝܐ ܠܗ ܓܘ ܒܒ ܐܠܘ. ܐܝܡܢ ܣܢܚܝܪܘ ܫܕܘܪ ܠܗ ܚܒܪܐ ܩܐ ܒܒܗ، ܐܡܪܗ ܝܐ ܒܒܐ، ܐܘܐ ܡܠܟܐ ܕܐܘܪܪܛܘ ܕܘܠܗ ܫܕܢܐ، ܕܘܠܗ ܨܠܝܐ ܐܠܬܘܟ، ܒܫܩܠܐ ܐܢܝ ܡܬܘ̈ܬܐ ܕܝܢ ܘܒܩܛܠܐ ܐܢܫ̈ܐ ܕܝܢ. ܣܢܚܝܪܘ ܒܗܝ ܥܕܢܐ ܒܚܝܐ ܗܘܐ ܓܘ ܡܕܝܢܬܐ ܕܟܠܚܘ، ܢܡܪܘܕ ܗܕܝܐ. ܐܗܐ ܚܒܪܐ ܕܢܡܪܘܕ ܐܢܝ archaeologists ܡܘܬܒ ܠܗܘܢ ܫܡܐ ܕܢܡܪܘܕ ܥܠܘܗ، ܣܒܒ ܦܝܫܬܐ ܒܢܝܬܐ ܒܢܡܪܘܕ ܕܗܒܐ. ܩܡܘ ܒܚܝܐ ܓܘ ܟܠܚܘ؟ ܣܒܒ ܓܘ ܚܕ ܐܘܠ ܦܠܫܐ ܝܗܘܐ، ܘܟܠܚܘ ܝܢ ܢܡܪܘܕ ܝܗܘܐ ܡܕܝܢܬܐ military capital of ܡܐ ܕܐܫܘܪ. ܝܗܘܐ ܡܕܝܢܬܐ ܓܝܣܝܬܐ ܕAssyrian army. ܬܐ ܫܘܕܪܗ ܚܕܐ ܐܓܪܬܐ ܩܡ ܕܟܘܪܢ ܩܐ ܒܒܗ. ܒܐܡܪܐ ܝܠܗ ܓܘܗ ܩܕ ܗܠܒܬ ܣܢܚܝܪܘ ܝܗܘܐ crown prince، ܝܗܘܐ ܫܗܙܕܐ ܒܪܬܓܐ، ܡܢ ܬܡܐ ܠܐ ܫܘܕܪܗ ܐܚܟܝ ܚܕ report، ܪܒܐ report ܒܕܐܢܝ ܚܡܫܐ ܫܢ̈ܐ ܫܘܪܐ ܫܕܘܪܗ ܩܐ ܒܒܗ. ܒܐܡܪܐ exactly ܡܘܕܝ ܝܠܗ ܩܘܘܡܐ ܓܘ ܕܐܢܝ ܓܪ̈ܒܐ. ܩܕܡܝܬܐ ܗܘܐ ܐܪܟ ܐܫܬܝܫ ܫܘܪܐ ܠܗ ܡܚܝܐ ܢܓܕܐ، ܝܥܢܝ ܡܚܝܐ ܘܒܓܪܫܐ، ܝܥܢܝ ܡܢ ܕܐܢܝ ܦܢܝ̈ܬܐ ܐܬܘܪ̈ܝܐ، ܝܥܢܝ ܠܐ ܝܗܘܐ ܥܒܪܐ ܒܫܩܠܐ. ܡܚܝܐ ܢܓܕܐ ܘܗܕܐ ܗܘܐ ܣܠܒܐ، ܒܬܪ ܕܐܗܐ ܩܪܝ ܠܗ probing attack. ܩܕ ܚܙܐ ܓܝܣܐ ܕܐܫܘܪܝܐ ܓܘ ܕܗܝ ܦܢܝܬܐ ܟܡܐ ܗܘܐ ܚܝܠܢܐ، ܐܝܬ ܗܘܐ ܠܗܘܢ ܡܨܝܢܘܬܐ ܕܫܩܠܝ ܗܘܘ ܠܗ. So probing attack ܥܒܕܐ ܗܘܐ، ܝܥܢܝ ܢܓܕܐ ܡܚܝܐ ܗܘܐ ܠܕܐܢܝ ܕܘܟܢ̈ܐ ܒܕܝܪܐ ܠܒܬܪܐ. ܗܪ ܡܢ ܕܗܝ ܥܕܢܐ ܕܢܓܕܐ ܡܠܟܐ ܫܘܪܐ ܡܚܝܐ، ܣܢܚܝܪܘ ܫܘܪܐ ܠܗ ܡܕܘܥܐ ܩܐ ܒܒܗ بالتفصيل ܡܘܕܝ ܝܠܗ ܩܘܘܡܐ ܓܘ ܓܪܒܝܐ ܕܐܬܪܐ ܕܒܝܬ ܢܗܪܝܢ. ܘܚܕ ܣܒܒ ܐܚܪܢܐ ܕܣܢܚܝܪܘ ܠܐ ܝܗܘܐ ܓܘ ܢܝܢܘܐ، ܢܝܢܘܐ ܝܗܘܐ ܩܘܪܒܐ ܕܟܠܚܘ ܝܢ ܢܡܪܘܕ. ܡܢ ܣܒܒ ܓܘ ܦܠܫܐ ܕܡܠܟܐ ܣܪܓܘܢ ܕܐܢܝ ܓܒܢ̈ܐ ܕܨܝܕܘܢ ܨܘܪ ܓܘ ܠܒܢܢ، ܡܘܝܐ ܗܘܐ ܪܒܐ ܝܚܣܝܪ̈ܐ ܕܝܠܗ ܡܕܝܢܬܐ ܕܨܝܕܘܢ. ܟܠ ܡܫܪܝܐ ܗܘܐ ܓܘ ܕܐܗܐ military capital ܕܡܬܐ ܐܫܘܪ ܓܘ ܨܝܕܘܢ. So ܐܘܐ ܣܢܚܝܪܘ ܒܫܩܠܐ ܗܘܐ ܚܡ ܕܐܢܝ ܝܚܣܝܪ̈ܐ ܕܢܘܟܪ̈ܝܐ ܕܝܗܘܘ ܡܝ̈ܐ، ܬܠܬܐ ܪܒܥ ܝܗܘܕܝ̈ܐ، ܕܝܗܘܘ ܡܝ̈ܐ ܡܘܬܒܐ ܗܘܐ ܓܘ ܡܕܝܢܬܐ ܕܟܠܚܘ، military capital. ܣܢܚܝܪܘ ܦܠܛܐ ܗܘܐ ܡܪܐ ܥܠܝܗܝ ܬܡܐ. ܝܥܢܝ ܗܘܐ ܠܗ ܡܗܕܝܢܘܬܐ ܩܐ ܕܐܢܝ ܚܝܠܘ̈ܬܐ ܕܝܗ. ܘܡܠܟܐ ܣܪܓܘܢ ܘܒܪܘܢܗ ܣܢܚܝܪܘ ܒܗܝ ܥܕܢܐ ܐܝܬ ܗܘܐ ܠܗܘܢ ܚܕ apparatus ܝܢ ܚܕ ܡܘ ܩܪܚ ܠܗ، ܚܕ ܦܪܢܣܐ ܕintelligence ܪܒܐ ܚܝܠܢܐ. ܐܢܐ spies ܕܝܗ ܪܒܐ ܚܝܠܢܐ. ܓܘ ܟܠܗ ܦܪܝܣܐ ܗܘܐ spies ܕܝܗ، ܓܘ ܟܠܗ ܐܬܪ̈ܘܬܐ ܕܝܗܘܐ ܫܩܝܠܐ ܡܠܟܐ ܣܪܓܘܢ ܒܥܕܢܐ ܕܝܗ. ܗܠ ܓܘ ܡܨܪ، ܓܘ ܐܢܐ ܐܪ̈ܥܬܐ ܕܡܕܝܢ̈ܐ، ܦܪ̈ܣܝܐ ܘܒܟܬܪ̈ܝܐ، ܐܝܬ ܗܘܐ ܠܗ spies. ܘܐܢܐ spies ܗܠܒܬ، ܐܢܐ report ܕܝܗ ܫܕܪܝ ܗܘܘ ܠܗ، ܡܬܝ ܗܘܐ ܚܕ ܝܡ ܓܢܝܗܝ ܝܢ ܚܕ ܡܢ ܓܝܣܐ، ܡܬܝ ܗܘܐ ܠܗ ܚܕ ܣܘܣܐ ܘܛܪܕ. ܝܡܪܝ ܫܩܠܐ ܗܘܐ 40 ܝܘܡܢ̈ܐ ܗܠ ܕܗܘ ܓܝܣܐ ܕܝܗܘܐ ܓܘ ܡܨܪ، ܒܐܘܪܚܐ ܕܣܘܣܐ، ܫܩܠܐ ܗܘܐ ܣܘܣܘ̈ܬܐ، ܒܐܘܪܚܐ ܡܛܝ ܗܘܐ ܗܠ ܢܝܢܘܐ، 40 ܝܘܡܢ̈ܐ ܫܩܠܐ ܗܘܐ ܠܗ ܥܕܢܐ. ܙܐ ܟܡܐ ܥܕܢܐ ܫܩܠܐ ܗܘܐ ܩܐ ܕܐܢܝ ܓܫܘܫ̈ܐ ܕܐܬܘܪ ܡܛܝ ܗܘܐ ܠܚܒܪܐ ܩܐ ܡܠܟܐ ܐܬܘܪܝܐ. ܡܢ ܩܕܡ ܣܪܓܘܢ ܕܥܪ ܗܘܐ، ܫܩܠ ܗܘܐ ܠܗ ܚܕ ܡܢ ܕܐܗܐ ܡܠܟܐ ܕܥܪ ܗܘܐ ܠܢܝܢܘܐ، ܩܘܒܠ ܠܗ ܪܒܐ reports ܡܢ ܒܪܘܢܗ ܣܢܚܝܪܘ. ܟܠ ܥܕܢܐ ܝܐܡܪ ܝܐܒܐ ܐܗܐ ܡܢܕܝ ܪܒܐ ܗܣܢܝܐ ܝܠܗ، ܐܚܢܘܟܘܢ ܫܩܘܠ ܠܢ ܚܕ ܡܢ ܕܝܗ. ܡܢ ܒܬܪ ܚܡܫܐ ܫܢ̈ܐ ܐܗܐ ܡܣܠܐ ܓܘܪܘܣ ܠܗ، ܐܝܓܗ ܐܪܟ ܐܫܬܝܫ ܫܘܪܐ ܠܗ ܒܨܠܝܐ ܐܠܬܚܬ، ܡܛܐ ܠܕܐܢܝ ܡܕܝܢܬ̈ܐ ܓܘܪ̈ܐ ܓܘ ܕܐܗܐ ܦܢܝܬܐ ܕܐܪܪܬ. ܘܐܢܐ ܓܫܘܫ̈ܐ ܕܡܠܟܐ ܣܪܓܘܢ ܬܪܝܢܐ، ܐܡܪܚ ܣܢܚܝܪܘ، ܐܢܐ ܪܒ ܚܝܠܐ ܕܝܗ، ܦܪܝܣܐ ܗܘܐ ܓܘ ܟܠ ܦܢܝܬܐ ܕܓܪܒܝܐ. ܚܕ ܡܢܗ ܫܡܗ ܝܗܘܐ ܐܫܘܪ ܪܣܘܐ. ܐܫܘܪ ܪܣܘܐ، ܐܘܐ ܝܗܘܐ ܣܦܪܐ ܕܡܠܟܐ ܣܪܓܘܢ، ܐܝܡܢ ܡܠܟܐ ܣܪܓܘܢ ܫܩܝܠܐ ܠܗ ܫܘܠܛܢܐ، ܐܘܐ ܣܦܪܐ ܕܝܗ ܝܗܘܐ، scribe، ܠܫܢܐ ܐܢܓܠܣܢܝܐ ܩܪܐ scribe. ܝܥܢܝ ܐܘܐ ܫܩܠ ܗܘܐ ܠܗ، ܟܬܒ ܗܘܐ ܠܗ ܚܒܪ̈ܢܐ ܣܪܓܘܢ، ܝܥܢܝ ܟܬܒܐ ܕܝܗ ܐܘܐ ܟܬܒ ܗܘܐ ܠܗ. ܫܡܗ ܝܗܘܐ ܐܫܘܪ ܪܣܘ. ܘܒܐܗܐ ܥܕܢܐ ܕܐܗܐ ܩܠܒܠܚ ܗܘܐ ܠܗ ܓܘ ܐܘܪܪܬܘ، ܦܢܝܬܐ ܕܐܘܪܪܬܘ، ܣܪܓܘܢ ܬܪܝܢܐ ܡܒܢܘܝܐ ܗܘܐ ܐܗܐ ܡܕܝܢܬܐ ܚܕܬܐ ܕܝܗ، ܕܘܪ ܫܪܘܟܢ. ܕܘܪ ܫܪܘܟܢ. ܕܘܪ ܝܢ ܒܝܬܐ، ܫܪܘܟܢ ܝܥܢܝ ܡܠܟܐ ܟܐܢܐ. ܫܪܘ ܝܠܗ ܐܬܘܪܝܐ ܩܐ ܡܠܟܐ ܩܪܝ ܗܘܐ ܫܪܘ، ܛܠܙܝ ܗܘܐ ܠܗ ܩܪܝ ܫܪܘ، ܟܐܢ ܝܢ ܟܐܢܐ ܘܙܕܝܩܐ. ܡܐܟ ܕܐܡܪܚ ܡܠܟܐ ܡܠܟܝܙܕܩ. ܐܗܐ ܚܒܪܐ ܝܗܘܕܝ̈ܐ ܫܩܠ ܠܗ ܡܘܬܒ ܠܗ ܠܚܕ ܡܢ ܓܘܪ̈ܢܐ ܕܝܗ ܡܠܟܝܙܕܩ، ܕܝܠܗ ܓܘ ܐܘܪܝܬܐ ܫܡܗ. ܝܥܢܝ لقب ܕܡܠܟܐ ܣܪܓܘܢ ܝܗܘܐ ܫܪܘܟܝܢ، ܝܥܢܝ ܡܠܟܐ ܙܕܝܩܐ، ܝܥܢܝ ܡܠܟܐ ܫܪܝܪܐ ܐܡܪܚ ܠܗ. ܫܡܗ ܐܨܠܝܐ ܝܗܘܐ، ܫܡܗ ܐܨܠܝܐ ܣܪܓܘܢ ܠܐ ܝܗܘܐ ܣܪܓܘܢ، ܝܗܘܐ ܣܪܓܢܝ. ܝܥܢܝ ܐܬܘܪ̈ܝܐ ܡܢ refer ܥܒܕܝ ܗܘܘ ܩܐ ܡܠܟܐ ܣܪܓܘܢ، ܩܪܝ ܗܘܘ ܠܗ ܣܪܓܢܝ. ܐܝܢܐ ܐܢܐ archaeologists ܫܘܚܠܦ ܠܗܘܢ ܫܡܗ ܠܗܘ ܣܪܓܘܢ. ܘܐܗܐ ܡܕܝܢܬܐ ܕܝܗ ܕܐ ܫܡܗ ܝܗܘܐ ܫܪܘܟܝܢ. ܫܪܘܟܝܢ ܐܝܟ ܡܘܕܟܪܝ ܝܗܘܐ لقب، ܚܕ title ܩܐ ܣܪܓܢܝ. ܝܐܡܪܝ ܠܗ ܣܪܓܘܢ، ܣܪܓܢܝ ܡܠܟܐ ܙܕܝܩܐ ܝܢ ܫܪܘܟܝܢ، ܡܠܟܐ ܙܕܝܩܐ، ܒܘܫ ܕܘܙ ܡܠܟܐ ܟܐܢܐ. ܐܚܢܝ ܩܐ ܐܡܪܚ ܡܠܟܐ ܟܐܢܐ ܘܙܕܝܩܐ، ܐܝ ܗܘܐ ܡܥܢܝܐ ܕܫܪܘܟܝܢ. ܒܗܝ ܥܕܢܐ ܟܠ ܓܝܣܐ ܕܐܬܘܪ̈ܝܐ، ܝܥܢܝ ܐܫܘܪ̈ܝܐ ܡܠܟܐ ܣܪܓܢܝ، mobilize ܥܒܝܕܐ ܗܘܐ ܩܕ ܒܢܝ ܗܘܐ ܠܗ ܡܕܝܢܬܐ ܕܝܗ. ܩܐ ܟܠ ܪܒ ܚܝܠܐ ܕܐܝܬ ܗܘܐ ܠܗ ܝܗܘܐ ܚܕ ܘܓܒܘܬܐ. ܝܥܢܝ ܫܘܠܐ ܓܘ ܡܒܢܝܬܐ ܕܡܕܝܢܬܐ ܕܕܘܪ ܫܪܘܟܢ، ܗܕܝܐ ܡܢ ܒܬܪ ܦܪܩ ܠܝ ܡܢ ܗܡܙܡܬܐ، ܒܬ ܡܚܙܚ ܠܘܟܘܢ ܚܕ ܕܘܩܐ ܕܝܠܗ ܩܐ 14، 15 دقيقة. ܡܚܙܐ ܠܗ ܩܐ ܕܝܘܟܘܢ ܐܝ blueprint، ܗܘ ܒܢܝܢܐ ܕܝܢܐ ܓܪܝܫܐ ܒcomputer، ܡܚܙܘܝܐ ܡܕܝܢܬܐ ܕܕܘܪ ܫܪܘܟܢ. ܒܬܪ ܕܐܝܬܢ ܚܕ documentary، ܬܫܥܝܬܐ ܕܕܘܪ ܫܪܘܟܢ ܗܩܘܝܢܐ ܩܐ ܕܝܘܟܘܢ ܓܘ ܕܐܗܐ documentary. ܐܘ ܕܡܪܝܙܘܢ ܠܗ ܕܘܩܐ. So ܟܠܗ ܪܒ ܚܝܠܐ ܕܡܠܟܐ ܣܪܓܘܢ ܬܪܝܢܐ mobilize ܥܒܝܕܐ ܝܗܘܐ ܩܕ ܒܢܝ ܗܘܐ. ܩܐ ܛܘܦܣܐ ܐܘܐ ܐܫܘܪ ܪܣܘ، ܕܝܗܘܐ former king scribe، ܐܘܐ ܝܗܘܐ ܘܓܒܘܬܐ ܕܐܢܝ ܕܪ̈ܘܙܐ. ܕܘܪ ܫܪܘܟܢ ܐܝܬ ܗܘܐ ܠܗ ܫܒܥܐ ܡܥܠܬ̈ܐ ܝܢ gates. ܐܘܐ ܝܗܘܐ responsible ܐܢܝ ܡܥܠܬ̈ܐ ܒܢܝ ܗܘܐ ܠܗܘܢ، ܘܡܬܝ ܗܘܐ ܠܟܠ ܡܥܠܬܐ ܝܢ ܕܪܘܙܐ، ܐܡܪܚ ܠܗ gate ܝܢ ܬܪܥܐ ܕܕܘܪ ܫܪܘܟܢ، ܬܪܝ ܡܢ ܕܐܢܝ ܠܡܫܘ. ܬܚܪܝܬܘܢ ܠܡܫܘ ܝܠܗ ܠܡܣܘ ܕܓܪܝܟܝܐ. ܫܡܐ ܐܨܠܝܐ ܕܠܡܣܘ، ܐܗܐ ܩܝܡܬܐ، ܝܗܘܐ ܠܡܫܘ، ܐܫܘܪܝܐ ܩܪܐ ܠܡܫܘ. ܐܝ ܫܝܢ ܦܝܫܬܐ ܫܩܠܬܐ ܡܬܐ ܡܘܬܝܬܐ S ܕܓܪܝܟܝܐ ܝܠܗ ܠܡܣܘ. Next. ܐܫܘܪ ܦܠܝܬܘܢ، ܐܫܘܪ ܪܫܘܐ ܫܡܐ ܕܐܗܐ ܪܒ ܚܝܠܐ ܝܗܘܐ scribe ܕܡܠܟܐ، ܐܘ ܝܗܘܐ مسؤول ܬܪܨܐ ܕܐܢܝ ܡܥܠܬ̈ܐ، ܐܢܝ ܫܒܥܐ ܕܪ̈ܘܙܐ ܓܘ ܕܘܪ ܫܪܘܟܢ. ܚܕ ܐܚܪܢܐ ܪܒ ܚܝܠܐ ܐܝܬ ܗܘܐ ܠܗ ܫܡܗ ܝܠܗ ܐܫܘܪ ܕܒܘ. ܘܩܬ ܐܡܪܚ ܠܗ ܗܘ ܐܢܫܐ ܕܒܐ، ܐܢܫܐ ܝܠܗ، ܝܥܢܝ ܓܪܘܣܐ ܝܠܗ ܗܘ. ܐܫܘܪ ܕܒܘ، ܐܘܐ ܝܗܘܐ governor ܕܦܢܝܬܐ ܕܬܘܫܒ. ܐܬܘܪ̈ܝܐ ܓܘ ܡܬܐ ܕܐܫܘܪ ܐܝܬ ܗܘܐ ܠܗܘܢ ܚܕ ܦܢܝܬܐ، ܚܕ state، province، ܫܡܗ ܝܗܘܐ ܬܘܫ، ܝܕܥܢ ܫܡܗ ܒܩܪܝܢ ܚܠܛܐ. ܬܘܫܒ ܫܡܗ ܗܘܐ. ܐܗܐ ܡܠܟܐ ܐܫܘܪ ܕܒܘ ܝܗܘܐ governor، ܝܥܢܝ ܗܘܦܪܟܐ ܕܐܗܐ state. ܐܘܐ ܕܘܓܒܘܬܗ ܝܗܘܐ ܡܝܬܘܝܐ ܬܚܝܬ̈ܐ، ܩܝܣܐ، ܢܩܪ̈ܝܬܐ ܡܢ ܓܒܢ̈ܐ ܦܪ̈ܝܫܐ ܩܐ ܡܒܢܝܬܐ، ܐܘܐ ܐܚܟܝ ܫܘܠܗ، ܩܐ ܡܒܢܝܬܐ ܕܕܘܪ ܫܪܘܟܢ. ܗܘ ܪܒ ܚܝܠܐ ܐܚܪܢܐ ܫܡܗ ܝܗܘܐ ܐܘܦ ܐܡܪ ܒܠ، ܐܘܐ governor ܝܗܘܐ ܐܡܝܕܝܐ. ܐܬܘܪ̈ܝܐ ܩܕܡܝܐ ܩܪܝ ܗܘܘ ܠܗ ܐܡܝܕܝ، ܐܡܝܕܝ. ܩܠܥܐ ܕܐܡܝܕܝܐ ܕܝܠܗ ܓܘ ܓܪܒܝܐ ܕܐܬܪܐ ܕܥܝܪܩ. ܐܘܐ ܝܗܘܐ governor، ܗܘܦܪܟܐ ܕܐܡܝܕܝ. ܐܘܐ ܕܐ ܣܗܡܐ ܙܘܕܐ ܕܩܘܫܘܢ ܕܝܗܘܐ ܬܚܘܬ ܐܝܕܗ ܫܘܕܪܐ ܗܘܐ ܠܕܘܪ ܫܪܘܟܢ، ܩܕ ܗܝܪܝ ܗܘܐ ܓܘ ܡܒܢܝܬܐ ܕܐܗܐ ܡܕܝܢܬܐ ܚܕܬܐ ܕܕܘܪ ܫܪܘܟܢ. ܐܘܦ ܙܐ ܡܝܬܝܬܐ ܕܟܠ ܐܢܐ ܪܒ ܚܝܠܐ، ܚܕ ܘܓܒܘܬܐ ܝܗܘܐ ܡܝܬܝܬܐ ܕܐܢܐ ܦܪܡܬܐ ܕܐܝܠܢ̈ܐ، ܩܕ ܐܢܐ ܩܪ̈ܝܬܐ ܕܐܢܐ ܐܝܠܢ̈ܐ ܡܦܠܚܝ ܗܘܘ ܠܗܘܢ ܩܐ ܒܢܝܬܐ ܕܕܘܪ ܫܪܘܟܢ. ܟܠܗ. ܚܕ ܪܒ ܚܝܠܐ ܐܚܪܢܐ ܐܝܬ ܗܘܐ ܠܗ ܫܡܐ ܬܒ ܫܠ ܐܫܘܪ. ܒܙܬ ܣܗܡܐ ܙܘܕܐ ܕܐܢ ܪܒ ܚܝܠܐ ܕܐܬܘܪ̈ܝܐ ܫܡܐ ܫܪܘܝܐ ܝܢܐ ܦܪܩܐ ܝܠܗ ܒܫܡܐ ܕܐܠܗܐ ܐܫܘܪ. ܐܘܐ ܝܗܘܐ ܬܒ ܫܠ ܐܫܘܪ. ܘܚܕ ܐܚܪܢܐ ܐܝܬ ܗܘܐ ܠܗ deputy ܕܝܗ ܫܡܗ ܝܗܘܐ ܟܣܪ ܐܫܘܪ، ܟܣܪ ܐܫܘܪ. ܐܘܐ ܝܗܘܐ governor ܕܐܗܐ ܦܢܝܬܐ ܕܝܠܗ ܠܥܠ ܡܢ ܙܘܐ ܓܘܪܐ، ܙܘܐ ܥܠܝܐ ܕܩܪܚ ܠܗ، Greater Zab. ܗܝ ܦܢܝܬܐ ܓܘܪܬܐ ܪܘܝܚܬܐ ܝܗܘܐ ܬܚܘܬ ܡܗܝܕܢܘܬܐ ܕܪܒ ܚܝܠܐ ܬܒ ܫܠ ܐܫܘܪ. ܟܕ ܐܗܐ ܦܢܝܬܐ ܝܗܘܐ ܪܒܐ ܪܘܝܚܬܐ، ܐܝܬ ܗܘܐ ܠܗ ܚܕ assistant ܪܒ ܚܝܠܐ ܟܣܪ ܐܫܘܪ. ܐܢܐ ܘܓܒܘܬܐ ܕܝܗ ܙܐ ܝܗܘܐ logging، ܦܪܡܬܐ ܕܐܝܠܢ̈ܐ، ܓܝܣܐ ܕܝܗ ܡܦܠܘܚܐ ܦܪܡܬܐ ܕܐܝܠܢ̈ܐ، ܬܡܙܬܐ ܘܫܕܘܪܐ ܠ site ܕܕܘܪ ܫܪܘܟܢ. ܐܝܟ ܟܡܐ ܕܐܢܐ ܦܠܚ̈ܐ ܕܝܗ ܦܠܚܐ ܩܐ ܒܢܝܬܐ ܕܕܘܪ ܫܪܘܟܢ، ܐܗܐ ܩܢܛܐ ܡܢ ܓܘ ܓܪܒܐ ܒܙܝܕܐ ܝܗܘܐ، ܡܢ ܝܘܡܐ ܠܚܘܪܐ ܒܘܫ ܒܙܝܕܐ ܝܗܘܐ. So finally، ܚܕ ܣܦܪܐ ܐܫܘܪܝܐ ܫܡܗ ܝܗܘܐ ܐܫܛܪ ܫܡ ܩܫܐ. ܐܫܛܪ ܫܡ، ܦܩܠܝܬܘܢ ܠܝ، ܝܗܘܐ ܫܡܗ ܐܫܛܪ ܫܡ ܐܩܝܫܐ. ܐܩܝܫܐ ܒܟܬܒܐ ܝܠܗ ܚܕ ܟܬܒܐ ܩܐ ܣܪܓܘܢ. ܚܫܐ ܠܐ ܝܠܗ ܡܡܛܘܝܐ ܩܐ ܣܢܚܝܪܘ، ܐܝܢܐ ܒܟܬܒܐ ܝܠܗ ܩܐ ܣܪܓܘܢ. ܓܘ ܕܐܗܐ ܟܬܒܐ ܗܕܟܐ ܒܐܡܪܐ ܝܠܗ، ܩܪܢ ܩܐ ܠܫܢܐ ܐܢܓܠܣܢܝܐ، ܐܝܟ ܕܐܢܐ Assyriologists ܟܬܝܒܐ ܝܢܐ، ܬܪܓܘܡܢܐ ܗܠܒܬ ܡܢ ܠܘܚ̈ܐ ܛܝܢܐ. ܒܐܡܪܐ ܝܠܗ: The head of Zukurtu are in conference with me. They are reporting that Urartians have come to their land and are readying themselves to attack Assyrian mainland. ܐܝܡܢ ܐܡܪܚ ܐܣܝܪܝܐ، ܐܬܘܪ̈ܝܐ ܠܐ ܩܪܝ ܗܘܘ ܩܐ ܐܬܪܝܗܝ ܐܣܝܪܝܐ، ܩܪܝ ܗܘܘ ܠܗ ܐܫܘܪ. ܐܗܐ ܚܒܪܐ ܕܐܣܝܪܝܐ ܝܠܗ Greek name. ܐܝܡܢ ܐܡܪܢ ܐܣܝܪܝܐ، ܐܗܐ ܝܠܗ ܫܡܐ ܕܓܪ̈ܝܟܝܐ ܡܘܬܒ ܠܗܘܢ ال land of Ashur. So ܐܗܐ ܐܫܛܪ ܫܡ ܐܩܝܫܐ، Assyrian scribe ܝܠܗ، ܚܕ ܟܬܒܐ ܐܬܘܪܝܐ، ܒܐܡܪܐ ܝܠܗ: The head of Zukurtu are in conference with me. They are reporting that Urartians have come to their land and are readying themselves to attack Assyrian mainland. ܗܠܒܬ ܙܘܟܘܪܬܘ ܝܠܗ ܐܗܐ ܡܠܘܝܐ ܙܘܟܘܪܬܘ، ܝܢ ܙܩܘܪܐ. ܓܘ ܟܠ ܡܕܝܢܬܐ ܕܐܙܠܬ ܗܘܐ ܓܘ ܥܕܢܐ ܕܡܬܐ ܐܫܘܪ ܚܙܝܬ ܗܘܐ ܚܕ ܙܩܘܪܐ، ܐܢ ܗܕܟܐ ܦܪܬܠܝܬܐ ܕܓܘ ܕܝܗ ܣܩܛܐ، ܐܝܐ ܝܗܘܐ ܡܐܟ ܐܡܪܚ ܚܕ ܥܘܡܪܐ ܕܝܗ، ܥܘܡܪܐ. ܙܘܟܘܪܬܘ ܝܗܘܐ ܕܘܟܬܐ ܕܣܓܕܬܐ ܕܝܗ ܝܗܘܐ، ܡܐܟ cathedral ܝܗܘܐ ܩܐ ܕܝܗ. So ܓܘ ܟܠ ܡܕܝܢܬܐ ܚܫܒܝ ܚܙܝܬ ܗܘܐ ܐܢ ܙܘܟܘܪܬܘ. ܚܕܟܡܐ ܡܢ ܙܘܟܘܪܬܘ ܕܝܗ ܒܘܫ ܪܡܬܐ ܝܗܘܐ ܡܢ ܕܐܢ ܐܚܪ̈ܢܐ. ܘܓܘ ܒܒܠ ܕܐܝܬ ܗܘܐ ܠܗ ܐܗܐ ܙܘܟܘܪܬܘ، ܠܕܦܢܗ ܝܗܘܐ ܐܝ launching pad ܩܐ ܕܐܢ ܨܪܘܚܐ، ܐܢ shuttles، ܐܢ ܢܩܝ̈ܐ ܨܠܝ ܗܘܘ ܘܦܪܚܝ ܗܘܘ ܡܢ ܬܡܐ ܠܫܡܝܐ. ܫܡܗ ܕܐܗܐ ܝܗܘܐ ܙܘܟܘܪܬܘ. ܙܘܟܘܪܬܘ ܫܡ. ܙܘܟܘܪܬܘ ܫܡ، ܫܡ ܝܠܗ ܐܝ launching pad. ܗܕܪܐ ܓܘ Cape Canaveral، ܓܘ Kennedy Space Center ܓܘ Florida. ܫܡ. So ܐܘܐ ܒܐܡܪܐ ܝܠܗ ܩܕ ܓܘ ܙܘܟܘܪܬܘ ܕܝܝ، ܓܘ ܕܗܝ ܕܘܟܬܐ ܕܣܓܕܬܐ ܕܝܢ، ܐܬܝܐ ܝܢܐ ܚܕܟܡܐ ܐܢܫ̈ܐ، ܚܕܟܡܐ nobles ܒܩܪܝܐ، ܚܕܟܡܐ ܐܢܫ̈ܐ ܥܠܝ̈ܐ، ܕܘܢܐ ܒܐܡܪܐ ܩܐ ܕܝܝ ܩܕ ܐܢܐ ܚܝܠܘ̈ܬܐ ܕܐܘܪܪܛܘ، ܕܘܢܐ ܒܐܬܝܐ ܒܫܩܠܐ ܒܬܘ̈ܬܐ ܡܢܗ، ܐܪ̈ܥܬܐ، ܘܗܕܘܪܐ ܝܢܐ ܓܢܝܗܝ ܩܕ ܥܒܕܝ attack ܐܢ ܫܪܬܐ ܐܢ mainland ܐܫܘܪ، the land of Ashur. ܐܘܐ ܐܫܬܪ ܩܝܫܐ ܒܐܡܪܐ ܝܠܗ، ܐܘܐ ܟܬܒܐ ܐܢܐ ܕܘܢ ܝܗܒܠܗ ܩܐ ܬܪܬܢ ܕܝܝ، ܗܘ ܪܒ ܚܝܠܐ ܒܘܫ ܓܘܪܐ ܓܘ ܕܗܝ ܦܢܝܬܐ ܕܝܗ، ܝܗܒܠܗܘܢ ܩܐ ܬܪܬܢ، and I'm asking him to give it to King Sargon. So ܐܢܐ ܐܢܫ̈ܐ ܕܝܗܘܘ ܒܛܠܒܐ ܩܕ ܟܬܒܝ ܩܐ ܣܪܓܘܢ، ܚܙܝ ܗܘܘ ܒܝܗ، ܐܡܝܪܗ ܢܐ، ܢܐ، ܐܚܢܢ ܠܐ ܡܨܚ ܚܙܝܬܘܢ ܣܪܓܘܢ ܬܪܝܢ ܝܠܗ ܓܘ ܒܒ ܐܠܘ. ܐܘܐ ܒܫܩܠܐ ܝܠܗ ܐܪܝܦܘܪܬ ܡܢܗ، ܐܘܐ ܐܫܬܪ ܫܡ ܩܝܫܘ ܝܗܒܠܗ ܩܐ ܬܪܬܢ، ܗܘ field marshal ܕܝܗ ܕܝܗܘܐ ܬܚܘܬ ܐܝܕܗ، ܫܡܗ ܡܘܕܝ ܝܗܘܐ ܩܪܝ ܠܝ. ܚܕ ܫܡܐ ܐܝܬ ܗܘܐ ܠܗ، ܬܪܬܢ ܕܡܠܟܐ، ܩܕ ܗܘ ܡܡܛܝ ܠܗ ܩܐ ܣܪܓܘܢ. ܚܕ ܪܒ ܚܝܠܐ ܐܚܪܢܐ ܕܐܬܘܪ̈ܝܐ، ܐܢܐ ܝܢܐ ܟܠ intelligence report ܕܝܢܐ ܡܛܝܐ ܠܐܝܕܐ ܕܣܪܓܘܢ، ܣܪܓܢܝ. ܚܕ ܡܠܟܐ ܐܚܪܢܐ ܫܡܗ ܝܗܘܐ ܢܒܘ ܐܘܣܠܝ. ܝܗܘܐ governor ܐܘܦ ܗܘ ܓܘ ܚܕ ܡܢ ܕܐܢܝ ܦܢܝ̈ܬܐ ܓܘ ܓܪܒܝܐ. ܗܘ report ܥܒܕܐ ܝܠܗ ܩܐ ܣܪܓܘܢ ܬܪܝܢܐ، ܝܥܢܝ ܦܠܝܛ ܩܐ ܣܢܚܝܪܘ، ܣܢܚܝܪܘ ܫܕܘܪܐ ܝܠܗ message ܩܐ ܒܒܗ. ܒܐܡܪܐ ܬܠܬܐ noblemen ܡܢ ܡܕܝܢܬܐ ܕܟܘܡܝ ܕܘܢܐ ܐܬܝܐ ܠܟܣܠܝ، ܒܥܝ ܬܦܩܝ ܒܣܪܓܘܢ، ܐܘܦ ܙܐ ܡܢܝܗܝ ܝܠܗ ܡܪܝ ܐܫܬܪ. ܡܪܝ ܐܫܬܪ ܝܗܘܐ governor ܕܡܬܐ ܝܢ ܡܕܝܢܬܐ ܕܟܘܡܝ. ܒܐܡܪܐ ܐܘܐ ܕܘܠܗ ܡܢܝܗܝ. ܐܬܝܐ ܝܢܐ ܟܣ ܢܒܘ ܐܘܣܠܝ governor ܕܐܗܐ ܦܢܝܬܐ ܓܘ ܓܪܒܝܐ، ܒܐܡܪܐ ܩܐ ܕܝܗ ܐܚܢܢ ܒܥܝܚ ܚܪܓܐ ܬܦܩܚ ܒܣܪܓܘܢ. ܐܝܬܠܢ ܚܕ ܡܢܕܝ ܪܒܐ ܐܢܢܩܝܐ. So ܐܘܐ ܢܒܘ ܐܘܣܠܝ ܩܐ ܣܪܓܘܢ ܒܐܡܪܐ ܝܐ ܒܒܐ، ܕܘܢܐ ܐܢܐ ܐܢܫ̈ܐ ܐܪ̈ܚܐ ܕܝܝ، ܐܢܐ ܒܥܝ ܐܬܝ ܬܦܩܝ ܒܝܘܟ. ܠܐ ܝܢܐ ܝܗܒܠܝ ܗܘ message ܩܕ ܐܢܐ ܫܕܪܢ ܩܐ ܣܢܚܝܪܘ ܩܡ ܬܢܝ، ܠܝܬܠܢ ܥܕܢܐ، ܩܐ ܣܢܚܝܪܘ ܒܬܪ ܫܕܪܝ ܩܐ ܕܝܘܟܘܢ. ܒܐܡܪܐ they will say nothing to guardsmen. ܗܘ ܪܒ ܚܝܠܐ ܐܘܐ ܡܪܝ ܐܫܬܪ، ܗܘ ܪܒ ܚܝܠܐ ܓܘ ܕܐܗܐ ܡܬܐ ܕܟܘܡܝ، ܒܐܡܪܐ ܓܘ ܐܓܪܬܗ ܐܘܐ ܢܒܘ ܐܘܣܠܝ ܩܐ ܣܢܚܝܪܘ ܒܐܡܪܐ، they will say nothing to guardsman ܡܪܝ ܐܫܬܪ, they will only speak to the king himself. Finally ܣܢܚܝܪܘ، ܐܝܡܢ ܒܚܙܝܐ ܝܠܗ ܐܗܐ ܡܣܐ ܓܘ ܓܪܒܝܐ ܚܠܘܢܐ ܝܠܗ، ܫܕܘܪܐ ܝܠܗ ܚܕ long letter، ܚܕܐ ܐܓܪܬܐ ܪܒܐ ܝܪܝܟܬܐ ܩܐ ܒܒܗ. ܒܐܡܪܐ sent a long dispatch to his father, taken from many letters sent to him by above governors. ܐܢ report ܒܝܕ ܐܢܝ governor، ܟܠ ܡܢ ܚܕ ܡܢܕܝ ܒܐܡܪܐ ܝܗܘܐ، ܟܠ ܡܡܛܘܝܐ ܩܐ ܣܢܚܝܪܘ. ܐܝܓܗ ܣܢܚܝܪܘ ܡܢ ܡܣܐ ܫܘܪܐ ܠܗ ܚܠܘܢܐ ܓܘ ܓܪܒܝܐ، ܫܘܕܪܐ ܚܕ ܟܬܒܐ ܒܚܒܫܐ ܡܢ ܟܠ ܕܐܢܝ ܡܡܪ̈ܐ ܕܐܢܝ ܪܒ ܚܝܠܐ ܩܐ ܒܒܗ. ܓܘ ܕܐܗܐ letter ܒܟܬܒܐ ܝܠܗ ܩܕ ܚܕܐ ܐܓܪܬܐ ܡܢ ܐܪܟ ܐܫܬܫ، ܒܐܡܪܐ ܝܠܗ ܩܕ ܐܗܐ ܡܠܟܐ ܕܐܘܪܪܛܘ، ܐܪܟ ܐܫܬܫ، ܚܝܠܘ̈ܬܗ ܥܒܝܪܐ ܝܢܐ ܓܘ ܪܒܐ ܡܕܝܢܬ̈ܐ ܕܝܗܘܐ ܒܐܝܕܐ ܕܐܫܘܪ̈ܝܐ، siege ܥܒܝܕܐ ܝܠܗ ܐܢܝ governors ܓܘ ܓܪܒܝܐ، the Assyrian، ܒܐܡܪܐ ܝܠܗ the Assyrian king، ܝܢ ܐܗܐ ܡܠܟܐ ܕܐܘܪܪܛܘ ܡܛܝܐ ܝܠܗ ܗܠ ܕܐܗܐ ܦܢܝܬܐ ܕܟܘܡܝ، ܐܢ ܚܝܠܘ̈ܬܐ ܕܐܬܘܪ̈ܝܐ ܟܠ drag ܥܒܝܕܐ ܝܠܗ ܡܢ ܓܘ ܒܬܘ̈ܬܐ، ܐܢ governor ܕܐܬܘܪ̈ܝܐ drag ܥܒܝܕܐ ܝܠܗ ܝܢ ܓܘܪܓܫܐ ܝܠܗ ܡܢ ܓܘ ܒܬܘ̈ܬܐ ܘܩܛܝܠܐ ܝܠܗ. ܚܙܚ ܡܘܕܝ ܒܟܬܒܐ ܣܢܚܝܪܘ ܩܐ ܣܪܓܘܢ. ܐܢܐ ܐܚܟܝ ܪܘܣ ܩܠܡܐ، ܪܫ ܩܠܡܐ ܟܬܝܒܐ ܠܐܟܐ. ܐܫܘܪ ܪܫܐ، ܕܝܗܘܐ former scribe ܕܣܢܚܝܪܘ، ܗܘ ܚܕ ܟܬܒܐ ܐܚܪܢܐ ܫܕܘܪܐ ܝܠܗ ܩܐ ܣܪܓܘܢ، ܡܚܕܘ ܥܒܣ مستعجل ܗܘܝܐ ܝܠܗ، ܒܐܡܪܐ ܝܠܗ ܦܓܪܝܬܘܢ ܠܝ. ܣܪܓܘܢ ܬܪܝܢܐ، ܐܝܡܢ ܕܐܗܐ ܐܓܪܬܐ ܝܪܝܟܬܐ ܡܢ ܣܢܚܝܪܘ ܩܒܘܠܐ ܝܠܗ، ܫܕܘܪܐ ܝܠܗ ܚܕ message ܩܐ ܕܐܗܐ ܐܫܘܪ ܪܫܘ ܕܝܗܘܐ ܣܦܪ ܕܝܗ. ܒܐܡܪܐ ܝܠܗ ܩܐ ܕܝܗ، ܫܕܪ ܐܢܫ̈ܐ ܓܫܘܫ̈ܐ، ܥܒܪܝ ܓܘ ܡܕܝܢܬܐ ܕܬܘܪ ܐܫܦܐ، ܚܕ uprising ܩܘܡܐ ܝܗܘܐ، ܗܘܝܪܐ ܝܗܘܐ ܒܐܗܐ uprising ܐܗܐ ܦܨܬܐ ܒܕܐܗܐ king ܕܐܘܪܪܛܘ. ܒܐܡܪܐ ܝܠܗ ܩܐ ܐܫܘܪ ܪܫܘ ܫܕܪ spies ܠܕܐܗܐ ܡܕܝܢܬܐ ܕܬܘܪ ܐܫܦܐ، ܚܙܝ finally ܡܘܕܝ ܝܠܗ ܩܘܡܐ ܬܡܐ. ܣܒܒ ܐܢܐ ܒܫܡܥܐ ܝܘܢ ܩܕ ܡܠܟܐ ܕܐܘܪܪܛܘ ܕܘܠܗ ܫܩܝܠܐ ܬܘܪ ܫܦܐ، ܘܩܐ ܕܗܝ garrison ܩܐ ܕܗܝ battalion ܚܝܠ̈ܐ ܕܐܬܘܪ̈ܝܐ ܝܢܐ ܓܘܗ، ܕܒܝܩܐ ܝܠܗ ܘܐܚܝܕܐ ܕܝܗ ܝܢ officer ܕܝܗ ܟܠܗ ܩܛܝܠܐ ܝܠܗ، officer ܕܐܬܘܪ̈ܝܐ ܟܠܗ ܩܛܝܠܐ ܝܠܗ. ܘܐܘܦ ܙܐ ܡܫܟܚ ܐܝܟܐ ܝܠܗ ܗܘ ܦܪܨܘܦܐ ܫܡܗ ܐܘܪ ܣܢܝ، ܘܐܚܘܢ̈ܐ ܕܝܗ ܐܝܟܐ ܝܢܐ ܓܘ ܕܐܗܐ ܡܕܝܢܬܐ. ܐܘܪ ܣܢܝ ܡܒܝܘܢܐ ܝܗܘܐ ܚܕ ܐܢܫܐ ܝܕܝܥܐ ܒܣܪܓܘܢ ܬܪܝܢܐ، ܚܙܡܘܠܐ ܗܘܝܐ، ܚܕ ܐܢܫܐ ܛܥܢܐ ܒܩܘܪܐ ܝܠܗ ܠܕܐܗܐ governor ܐܘܫܪܣܐ، ܐܡܪܐ ܛܘܝ ܒܬܪ ܡܫܟܚ ܠܗ ܐܝܟܐ ܝܠܗ، ܣܒܒ ܗܘ ܚܝܐ ܗܘܐ ܓܘ ܕܐܗܐ ܡܕܝܢܬܐ ܕܐܘܪ ܛܘܪܫܦܐ، ܕܝܠܗ ܫܩܠܬܐ ܒܚܝܠܘ̈ܬܐ ܕܐܘܪܪܬܘ. ܣܪܓܘܢ ܒܛܠܒܐ ܝܠܗ ܡܢ ܕܐܗܐ ܪܒ ܚܝܠܐ ܐܫܘܪ ܪܫܘ، ܐܘܦ ܙܐ ܕܡܫܟܚ ܠܗ ܚܕ ܦܪܨܘܦܐ ܫܡܗ ܟܬܝܒܐ ܝܢܐ ܥܝܣܐ ܝܓ. ܥܝܣܐ ܝܟ. ܥܝܣܐ ܝܟ ܫܡܗ ܝܠܗ. ܐܡܪܐ ܝܠܗ، ܘܐܘܐ ܐܫܘܪ ܪܫܘ ܐܡܪܐ ܝܢܐ ܒܬܪ ܚܕ ܛܘܝܬܐ ܪܒܐ ܚܫܝܬܐ ܒܟܬܒܐ ܝܠܗ ܩܐ ܡܠܟܐ ܣܪܓܘܢ. ܐܡܪܐ ܝܠܗ ܐܘܐ ܥܝܣܐ ܝܟ ܠܐ ܝܘܚ ܒܝܕܥܝܐ ܚܝܐ ܝܠܗ ܝܢ ܡܝܬܐ ܝܠܗ، ܐܘܦ ܚܕ ܐܢܫܐ ܠܐ ܝܠܗ ܒܝܕܥܝܐ ܒܘܬ ܕܝܗ. ܐܚܟܝ ܒܥܝܢ ܡܕܥܢ ܠܘܟ ܩܕ ܩܘܫܘܢ ܕܝܘܟ، Sargon's troops، ܐܡܪܐ ܪܒܐ ܡܢܝܗܝ ܦܝܫܐ ܝܢܐ ܦܘܠܛܐ ܡܢ ܒܬܘ̈ܬܐ ܘܩܛܝܠܐ، ܘܚܙܡܢ̈ܐ ܕܐ ܦܝܫܐ ܝܢܐ ܩܛܝܠܐ ܒܕܐܗܐ ܡܠܟܐ ܕܐܘܪܪܬܘ. Finally، ܐܝܡܢ ܣܪܓܘܢ ܬܪܝܢܐ ܒܫܡܥܐ ܝܠܗ report ܡܢ ܒܪܘܢܗ ܣܢܚܝܪܘ، a complete report، ܒܨܠܝܐ ܝܠܗ ܠܡܕܝܢܬܐ ܕܢܝܢܘܐ، ܫܢܬܐ ܕ707. ܡܢ ܒܬܪ ܚܡܫܐ ܫܢ̈ܐ، ܡܢ ܫܢܬܐ ܕ701 ܝܢ ܬܪܝ ܗܠ 707، ܣܪܓܘܢ ܒܚܝܐ ܓܘ ܡܕܝܢܬܐ ܕܒܒܠ. ܗܪ ܒܐܗܐ ܥܕܢܐ ܫܢܬܐ ܕ707، ܗܘ ܪܒ ܚܝܠܐ، ܗܘ ܡܠܟܐ ܕܐܘܪܪܬܘ، ܐܪܟ ܐܫܬܫ، ܚܒܪܐ ܦܝܫܐ ܡܡܛܝܐ ܩܐ ܕܝܗ، ܗܘ ܨܠܝܐ ܗܘܐ ܐܘܠܬܘܟ ܒܚܝܐ ܓܘ ܚܕ ܡܢ ܕܐܢܝ ܡܕܝܢܬ̈ܐ ܕܐܬܘܪ̈ܝܐ ܕܝܗܘܐ ܫܩܝܠܗ. ܚܒܪܐ ܡܛܐ ܠܗ ܩܐ ܕܝܗ ܡܢ ܓܪܒܝܐ، ܡܢ ܐܢܫ̈ܐ ܕܝܗ، ܐܡܪܐ ܝܒܐ، ܚܕ ܡܠܬ ܒܫܡܐ ܕCimmerians، ܘܓܝܣܐ ܕܐܫܘܪ̈ܝܐ ܕܘܠܗ ܥܒܪܬܐ ܡܢ ܚܪܬܐ ܝܠܗ ܠܘܦܐ ܡܢ ܕܐܗܐ ܓܒܐ ܐܚܪܢܐ، ܕܘܠܗ ܐܪܥܬܢ ܒܫܩܠܐ ܘܥܒܕܐ ܪܒܐ ܙܝܢܐ ܥܠܢ. ܐܘܐ ܪܫ ܐܫܬܫ، ܬܪܝ ܩܠܬ̈ܐ ܐܝܬ ܗܘܐ ܠܗ، ܬܪܝ ܩܠܬ̈ܐ ܐܚܪ̈ܢܐ ܡܫܟܘܚܐ ܝܠܗ، ܒܣܩܐ ܝܠܗ ܠܥܠ، ܩܕ ܦܠܛ ܡܪܐ ܠܕܗܝ ܐܪܫܝܐ ܐܚܪܬܐ ܕܝܗ. ܝܥܢܝ ܩܘܫܘܢܗ ܒܫܒܩܐ ܝܠܗ ܓܘ ܕܐܢܝ ܡܕܝܢܬ̈ܐ ܕܐܬܘܪ̈ܝܐ ܕܝܗܘܐ ܫܩܝܠܐ، ܐܝܢܐ ܒܣܩܐ ܝܠܗ ܠܥܠ ܡܫܟܚ ܟܪܐ ܩܐ ܓܢܗ. ܣܢܚܝܪܘ ܡܛܐ ܠܗ report ܩܬܗ، report ܚܕܬܐ ܡܢ ܬܠܬܐ ܪܒ ܚܝܠܐ ܕܐܬܘܪ̈ܝܐ ܐܚܪ̈ܢܐ. ܚܕ ܡܢܝܗܝ ܫܡܗ ܝܗܘܐ ܐܫܘܪ ܪܫܘܐ، ܚܕ ܐܚܪܬܐ ܢܒܘܐܝܠ، ܗܘ ܐܚܪܢܐ ܫܡܗ ܩܕܡܝܐ ܟܬܝܒܐ ܝܢܐ ܝܘܟܝ. ܐܗܐ report ܕܐܢܝ ܬܠܬܐ ܪܒ ܚܝܠܐ ܡܢܕܪܫ ܫܕܘܪܐ ܝܠܗ ܩܐ ܒܒܗ، ܗܠܐ ܝܗܘܐ ܓܘ ܒܒܠ، ܝܥܢܝ ܗܕܘܪܐ ܗܘܐ ܓܢܗ ܩܕ ܣܩܐ ܢܝܢܘܐ، ܐܗܐ report ܡܡܛܘܝܐ ܝܠܗ ܩܐ ܒܒܗ. ܐܝܡܢ ܐܗܐ ܐܪܟ ܐܫܬܫ ܒܫܡܥܐ ܝܠܗ ܩܐ ܣܪܓܘܢ ܒܐܬܝܐ ܝܠܗ ܛܠܒܐ ܕܝܗ، ܒܥܪܩܐ ܝܠܗ ܓܘ ܛܘܪ̈ܢܐ، ܒܢܘܫܗ ܒܥܪܩܐ ܝܠܗ ܓܘ ܛܘܪ̈ܢܐ، ܘܡܢ ܕܗܝ ܓܗܐ ܠܐ ܕܝܠܗ ܫܡܝܥܐ ܚܕ ܚܒܪܐ ܒܘܬ ܕܐܘܐ ܪܫ ܐܫܬܫ. ܐܚܟܝ ܐܡܪܐ ܝܢܐ ܥܪܩ ܠܗ ܒܓܢܗ، ܠܐ ܒܟܬܬܗ ܝܠܗ ܙܥܘܪ̈ܐ ܡܢܗ، ܒܓܢܗ ܒܣܩܐ ܝܠܗ ܓܘ ܛܘܪ̈ܢܐ ܕܝܗܘܐ ܓܘ ܐܘܪܪܬ، ܗܘ ܐܪܪܬ، ܛܘܪܐ ܕܐܪܪܬ، ܬܡܐ ܛܫܘܠܐ ܓܢܗ ܡܢ ܓܘ ܐܝܕܬ̈ܐ ܕܣܢܚܝܪܘ. ܗܘ ܪܒ ܚܝܠܗ ܒܘܫ ܚܝܠܢܐ، ܗܘ field marshal ܕܝܗ ܫܡܗ ܝܗܘܐ ܩܩܦ ܕܢܘ. ܦܠܝܛܘܢ ܝܐ ܩܩܩ ܕܢܘ ܗܘܐ ܫܡܗ. ܐܘܐ ܦܝܫܐ ܝܠܗ ܕܒܝܩܐ ܐܝܟ ܝܚܣܪ ܒܕܐܢܝ ܪܒ ܚܝܠܐ ܕܐܬܘܪ̈ܝܐ، ܐܝܡܢ ܕܝܢܐ ܡܛܝܐ ܓܘ ܕܗܝ ܡܕܝܢܬ̈ܐ ܕܐܢܝ ܐܪܪܬܘ. ܡܢܗ ܐܗܐ ܪܒ ܚܝܠܐ ܩܩܩ ܕܢܘ، ܒܕܒܩܐ ܝܠܗ prisoner ܬܫܥܐ governor ܗܘܦܪܟܐ ܕܐܗܐ ܐܬܪܐ، ܒܕܒܩܐ ܝܠܗ ܘܒܩܛܠܐ ܝܠܗ. ܝܥܢܝ ܝܗܒܠ ܠܗ ܕܪܣܐ. ܣܪܓܘܢ ܬܪܝܢܐ ܒܕܐܗܐ ܥܕܢܐ ܒܟܬܒܐ ܝܠܗ ܓܘ ܚܕ ܡܡܠܠܐ، ܚܕ ܐܓܪܬܐ ܫܕܘܪܐ ܝܠܗ ܩܐ ܥܡܐ ܐܬܘܪܝܐ. ܓܘܗ ܐܚܟܝ ܚܕ ܡܐܡܪܐ ܐܡܪܐ ܝܠܗ ܩܩ ܕܢܘ، ܦܠܝܛܘܢ ܠܝ، A great slaughter has taken place. Now his hand is quiet. ܐܘܐ ܒܪܡܙܐ ܝܠܗ ܠܕܐܗܐ ܡܠܟܐ ܕܐܘܪܪܬܘ، ܐܪܟ ܐܫܬܫ ܕܝܠܗ ܥܪܝܩܐ ܓܘ ܛܘܪ̈ܢܐ، ܚܒܪܐ ܡܛܘܢܐ ܩܐ ܣܪܓܘܢ ܕܐܘܐ ܥܪܝܩܐ ܝܠܗ. ܣܪܓܘܢ ܬܪܝܢܐ ܐܡܪܐ ܝܠܗ ܓܘ ܕܐܗܐ ܦܢܝܢܐ ܕܐܘܪܪܬܘ ܚܕ ܓܘܢܚܐ، ܚܕ ܩܛܠܐ ܪܒܐ ܓܘܪܐ ܩܘܘܡܐ ܝܠܗ، ܐܡܪܐ ܐܝܕܐ ܕܐܗܐ ܡܠܟܐ ܗܕܝܐ ܫܠܝܐ ܝܢܐ. ܝܥܢܝ ܐܚܪܢܐ ܠܐ ܝܠܗ ܥܒܕܐ ܚܘܛ ܘܚܪܒܫ ܬܡܐ. ܡܢ ܒܬܪ ܕܐܗܐ ܣܪܓܘܢ ܬܪܝܢܐ ܫܕܘܪܐ ܝܠܗ ܪܒ ܚܝܠܐ ܕܝܗ، ܫܡܗ ܡܢܘ ܟܐ ܐܫܘܪ، ܐܘܐ ܝܗܘܐ ܚܕ ܡܢ ܕܐܢܝ ܢܛܘܪ̈ܐ ܕܡܠܟܐ ܓܘ ܕܗܝ ܓܝܣܐ ܕܩܘܪܒܬܝ ܫܫܦܝ، Secret Service ܡܠܟܐ ܣܪܓܘܢ ܬܪܝܢܐ، ܐܘܐ ܝܗܘܐ ܓܘܪܐ ܕܗܝ ܩܘܫܘܢ ܕܝܠܢܝܬܐ، Secret Service ܕܡܠܟܐ ܣܪܓܘܢ، ܕܝܗܘܐ ܒܐܠܦܝ̈ܐ، ܐܘܐ ܓܘܪܐ ܕܝܗ ܝܗܘܐ، ܐܘܐ ܪܒ ܚܝܠܐ ܫܡܗ ܡܘܩܪܐ ܠܢ، ܝܗܘܐ ܡܢܘ ܟܝ ܐܫܘܪ. ܚܕ ܡܢ ܕܐܢܝ ܩܘܪܒܬܝ ܫܫܦܝ، ܫܕܘܪܐ ܝܠܗ، ܫܕܘܪܐ ܝܠܗ ܠܕܐܢܝ ܓܒܢ̈ܐ ܕܐܘܪܪܬܘ، ܩܕ ܚܙܐ finally what's going on there، ܡܘܕܝ ܝܠܗ ܩܘܡܐ ܬܡܐ. ܩܐ ܕܐܘܐ ܪܒ ܚܝܠܐ ܕܩܘܪܒܬܝ ܫܫܦܝ ܡܢܘ ܟܝ ܐܫܘܪ، ܫܕܘܪܐ ܝܠܗ ܚܕ message، ܒܛܠܒܐ ܝܠܗ ܡܢܗ، ܒܐܡܪܐ ܐܝܡܢ ܣܩ ܠܘܟ ܬܡܐ، let ܢܒܘܕܪ ܐܫܘܪ، ܗܘ general ܝܗܘܐ، hand over to prisoners who live, who will bring them to Ur Zuh Inna. He should also write the sum on a tablet. Let the women prisoners be located in Urrafa. ܥܪܦܐ ܝܗܘܐ ܟܪܟܘܟ، ܗܝ ܦܢܝܬܐ ܕܟܪܟܘܟ. So ܣܪܓܘܢ ܝܗܒܠܗ ܠܗ ܚܕ ܟܬܒܐ ܩܐ ܕܐܗܐ ܪܒ ܚܝܠܐ ܕܝܗ ܕܝܠܗ ܫܕܘܪܐ ܓܪܒܝܐ، ܚܕ ܘܣܐ ܕܥܒܕܐ ܠܗ ܩܐ ܕܝܗ، ܩܐ ܕܐܗܐ ܡܢܘ ܟܝ ܐܫܘܪ. ܓܘܗ ܒܟܬܒܐ ܝܠܗ، ܒܛܠܒܐ ܝܠܗ ܡܢ ܕܐܗܐ ܡܢܘ، ܐܡܪܐ ܝܠܗ ܐܝܡܢ ܡܛܬ ܬܡܐ، ܛܠܒܬ ܡܢ ܪܒ ܚܝܠܐ ܕܝܝ، ܢܒܘܕܪ ܐܫܘܪ، ܟܠ prisoners ܡܕܥܪ ܠܗܘܢ ܩܐ ܕܝܘܟ. ܘܐܢܝ prisoners ܕܝܘܟ ܫܩܠܬ ܠܗܘܢ ܡܢ ܐܝܕܬ̈ܐ ܕܐܘܐ ܪܒ ܚܝܠܐ ܡܢܘ ܟܝ ܐܫܘܪ، ܡܝܬ ܠܗܘܢ ܡܬܬ ܠܗܘܢ ܓܘ ܡܕܝܢܬܐ ܕܐܘܪ ܙܘܢܐܢܐ. ܙܘܪܐܢܐ ܠܐ ܒܝܕܥܝܐ ܐܝܟܐ ܝܠܗ. ܓܘ ܡܕܝܢܬܐ ܕܐܘܪ ܙܘܗܢܐ. ܘܛܠܒܬ ܡܢ ܕܐܗܐ ܪܒ ܚܝܠܐ، ܐܝܡܢ ܐܢܝ prisoners ܫܩܝܠܐ ܠܘܟ، ܟܬܒ ܠܗ ܡܢܝܢܐ ܕܝܚܣܝܪ̈ܐ ܕܝܠܗ ܕܒܝܩܐ ܥܠ ܚܕ tablet، ܚܕܐ ܐܓܪܬܐ ܡܡܛܬ ܠܗ ܩܐ ܕܝܝ. ܚܙܢ ܟܡܐ ܝܠܗ ܡܢܝܢܐ ܕܐܢܝ ܝܚܣܝܪ̈ܐ ܕܝܠܗ ܕܒܝܩܐ. ܐܘܦ ܙܐ ܢܫ̈ܐ ܕܝܢܐ ܕܒܝܩܐ، ܐܢܝ ܦܪܫܝܬܘܢ ܠܗܘܢ ܡܢ ܐܘܪܙܐ، ܐܢܝ ܢܫ̈ܐ ܡܝܬܝܬܘܢ ܡܬܝܬܘܢ ܠܗܘܢ ܓܘ ܡܕܝܢܬܐ ܕܥܪܦܐ، ܥܪܦܐ ܐܝܩܪܝ ܗܘܐ ܠܗ. ܝܥܢܝ ܟܪܟܘܟ ܕܩܕܡ. ܫܢܬܐ ܕ706 ܣܪܓܘܢ ܒܬܪ ܕܝܠܗ ܦܪܩܐ ܡܚܝܐ ܝܠܗ ܠܕܐܢܝ ܦܢܝܬ̈ܐ ܕܐܘܪܪܬܘ ܘܗܘܐ ܓܠܒܢܐ ܐܠܗ، ܡܢܝܘܚܐ ܝܠܗ ܓܘ ܡܕܝܢܬܐ ܕܝܗ. ܒܬܪ ܗܕܐ ܫܢܬܐ ܕ706 ܣܪܓܘܢ ܡܢܕܪܫ ܥܒܪܐ ܝܠܗ ܓܘ ܦܠܫܐ ܠܕܐܢܝ ܦܢܝܬ̈ܐ ܕܒܩܪܝܐ ܝܢܐ ܬܒܠ. ܐܝܢܐ ܟܣ ܬܚܘܒܐ ܕܐܝܪܢ، ܬܒܠ، ܝܠܗ ܚܕܐ ܦܢܝܬܐ ܫܡܗ ܬܒܠ. ܗܝ ܫܢܬܐ ܕܡܢ ܒܬܪ ܡܢܗ، ܫܢܬܐ ܕ705، ܥܒܪܐ ܝܠܗ ܓܘ ܦܠܫܐ ܡܢ ܓܘ ܕܐܗܐ ܦܢܝܬܐ ܕܐܫܦܐܝ، ܐܫܦܐܝ، ܐܘܦ ܐܝ ܕܝܠܗ ܠܡܕܢܚܐ. ܕܝܠܢܐܝܬ ܥܒܪܐ ܝܠܗ ܓܘ ܚܕܐ ܡܕܝܢܬܐ ܓܘܪܬܐ ܕܐܫܦܐܝ ܫܡܗ ܗܘܐ ܐܠܝ، ܐܠܝ. ܬܡܐ ܣܪܓܘܢ ܬܪܝܢܐ ܦܝܫܐ ܝܠܗ ܩܛܝܠܐ ܓܘ ܚܩܠܐ ܕܦܠܫܐ. ܝܢ ܡܘܬܐ ܕܣܪܓܘܢ، ܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܝܡܪܝ ܗܘܘ ܣܪܓܘܢ ܦܝܫܐ ܝܠܗ ܩܛܝܠܐ ܓܘ ܚܩܠܐ ܕܦܠܫܐ، ܐܝܢܐ ܠܐ ܝܕܥܝ ܗܘܘ ܓܘ ܡܘܕܝ ܡܕܝܢܬܐ، ܓܘ ܡܘܕܝ ܦܢܝܬܐ ܦܝܫܐ ܩܛܝܠܐ. ܓܘ ܕܐܢܝ ܡܫܚܝܬ̈ܐ ܚܕ̈ܬܐ ܒܬ ܡܬܚܐ ܕܐܢܝ ܡܨܢ ܡܢ 20 ܫܢ̈ܐ ܐܚܪ̈ܝܐ ܡܘܫܟܚ ܠܗܘܢ ܣܪܓܘܢ ܬܪܝܢܐ ܐܝܟܐ ܝܗܘܐ ܡܘܢܝܚܐ. ܝܗܘܐ ܓܘ ܡܕܝܢܬܐ ܕܐܠܝ، ܓܘ ܦܢܝܬܐ ܝܢ state ܐܫܦܐܝ، ܕܝܗܘܐ ܡܢܕܪܫ ܠܡܕܢܚܐ ܕܡܕܝܢܬܐ ܕܢܝܢܘܐ. ܕܐܢܝ ܛܘܪ̈ܢܐ ܕܙܓܪܘܣ ܓܘ ܐܝܪܢ ܬܡܐ ܦܝܫܐ ܩܛܝܠܐ. ܟܐ ܗܩܝ ܩܕ ܣܢܚܝܪܘ ܡܢ ܚܒܪܐ ܡܛܝܐ ܝܠܗ ܩܐ ܕܝܗ ܩܕ ܒܒܗ ܡܘܢܝܚܐ ܝܠܗ، ܓܢܕܟܐ ܕܣܪܓܘܢ ܬܪܝܢܐ ܠܐ ܝܗܘܐ ܡܘܫܟܚܐ. ܐܚܟܝ ܦܝܫܬܐ ܐܡܝܪܬܐ ܩܐ ܕܝܗ ܩܕ ܚܕ ܡܢ ܓܘܪܐ ܕܓܝܣܐ ܕܐܫܘܪܝܐ ܦܝܫܬܐ ܩܛܝܠܬܐ، ܡܢܝܗܝ ܝܗܘܐ ܣܪܓܘܢ ܬܪܝܢܐ. ܝܥܢܝ ܣܢܚܝܪܘ ܠܐ ܝܠܗ ܦܠܝܛܐ ܡܪܐ ܠܓܢܕܟܐ ܕܒܒܗ ܣܪܓܢܝ ܬܪܝܢܐ. So ܐܝܢܐ ܓܘ ܕܐܢܝ ܠܘܚ̈ܐ ܗܕܝܐ ܒܬܪ ܡܘܫܟܚ ܠܗܘܢ ܩܕ ܐܗܐ ܩܛܠܐ ܗܘܝܐ ܝܠܗ ܓܘ ܡܕܝܢܬܐ ܕܐܠܝ، ܗܕܝܐ ܡܢܝ ܒܬ ܐܙܠ ܬܡܐ ܡܫܟܚ ܠܗܘܢ ܐܢܝ ܓܪ̈ܡܐ ܝܢ ܬܓܪܘܢܬܐ ܕܣܪܓܘܢ ܬܪܝܢܐ. ܐܢ ܟܡܐ ܙܘܕܐ ܡܢ 2500، 600 ܫܢ̈ܐ ܥܒܪܐ ܝܠܗ ܠܕܐܗܐ ܩܛܠܐ ܕܣܪܓܘܢ ܬܪܝܢܐ. So finally، ܣܪܓܘܢ ܬܪܝܢܐ ܦܝܫܐ ܝܠܗ ܩܛܝܠܐ ܓܘ ܡܕܝܢܬܐ ܕܐܠܝ، ܓܘ ܐܘܚܕܢܐ ܕܐܫܦܐܝ، ܠܡܕܢܚܐ ܕܡܕܝܢܬܐ ܕܢܝܢܘܐ. ܗܩܢܘܟܘܢ ܒܕܘܪ ܫܪܘܟܘܢ ܡܢ ܩܕܡ ܕܐܢ ܥܒܕ ܡܬܝ ܠܗ ܗܘ documentary ܩܐ ܕܝܘܟܘܢ. ܕܘܪ ܫܪܘܟܘܢ ܦܝܫܬܐ ܒܢܝܬܐ ܓܘ ܚܕܐ ܦܢܝܬܐ 15 ܡܝܠ̈ܐ ܠܓܪܒ ܡܕܢܚܐ ܕܡܕܝܢܬܐ ܕܢܝܢܘܐ. 15 ܡܝܠ̈ܐ. ܓܘ ܚܕܐ ܕܘܟܬܐ ܕܒܗܝ ܥܕܢܐ ܐܬܘܪ̈ܝܐ ܩܪܝ ܗܘܘ ܠܗ ܡܓ ܐܢܒܐ، ܡܓ ܐܢܒܐ ܩܪܝ ܗܘܘ ܠܗ ܐܗܐ ܦܢܝܬܐ. ܝܗܘܐ ܠܓܪܒܐ ܕܡܕܝܢܬܐ ܕܢܝܢܘܐ. ܝܗܘܐ ܩܘܪܒܐ ܕܚܕ ܛܘܪܐ، ܒܗܝ ܥܕܢܐ ܩܪܝ ܠܗ ܛܘܪܐ ܕܡܨܪܝ. ܛܘܪܐ ܕܡܨܪܝ ܩܪܝ ܗܘܐ. ܒܗܝ ܥܕܢܐ ܐܗܐ ܥܪܘܒܬܐ ܡܪ̈ܘܬܗ ܝܗܘܘ ܬܠܬܐ ܐܬܘܪ̈ܝܐ. ܫܡܐ ܕܚܕ ܡܢܝܗܝ ܝܗܘܐ ܐܕܕ ܢܝܪܪܝ، ܚܕ ܝܗܘܐ ܫܡܗ ܐܫܘܪ، ܗܘ ܐܚܪܢܐ ܫܡܗ ܒܐܘ. ܣܪܓܘܢ ܬܪܝܢܐ ܩܐ ܕܐܢܐ ܪܒ ܚܝܠܐ ܕܝܗܘܐ مسؤول ܒܢܝܬܐ ܕܐܗܐ ܡܕܝܢܬܐ ܕܝܗ، ܐܡܝܪܗ ܩܐ ܕܝܗ ܚܘܫܘܢ ܬܦܘܩܘܢ ܒܕܐܢܐ ܬܠܬܐ ܦܪ̈ܨܘܦܐ. ܩܐ ܟܠ ܡܢܝܗܝ ܗܒܠܘܢ 95 ܐܡܪ̈ܣ of land. ܐܡܪܣ ܝܗܘܐ ܚܕ مقياس، ܚܕ ܡܢܕܝ ܕܚܘܫܒܢܝܐ ܕܐܪܥܐ، ܡܐܟ ܕܐܡܪܬ 9 ܐܟܝܪ̈ܐ. ܝܢ ܒܝܕ ܕܩܘܠܬܐ ܕ9 ܐܟܝܪ̈ܐ. ܗܒܠܘܢ ܩܐ ܟܠ ܡܢܝܗܝ 95 ܐܡܪ̈ܣ ܕland، ܕܥܦܪܐ. ܘܐܗܐ ܥܦܪܐ ܗܒܠܘܢ ܩܐ ܕܝܗ ܠܓܪܒܝܐ ܕܡܕܝܢܬܐ ܕܢܝܢܘܐ. ܝܥܢܝ ܚܕܟܐ ܨܠܝ ܐܠܬܚܬ، ܒܘܫ ܨܦܝܝ ܩܐ ܕܝܗ، ܝܥܢܝ ܒܬ ܗܘܐ ܚܕ suburb ܡܕܝܢܬܐ ܓܘܪܬܐ ܕܢܝܢܘܐ. ܝܥܢܝ ܐܢܐ ܐܪ̈ܥܬܐ ܫܩܘܠܘܢ ܠܗܘܢ، ܗܒܠܘܢ ܐܪ̈ܥܬܐ ܩܘܪܒܐ ܕܢܝܢܘܐ، ܒܘܫ ܩܘܪܒܐ ܠܢܝܢܘܐ، ܠܓܪܒܝܐ ܕܢܝܢܘܐ. ܐܡܝܪܗ 95 ܐܡܪ̈ܣ ܗܒܠܘܢ ܩܐ ܕܝܗ. ܘܫܒܘܩ ܡܢ ܕܐܗܐ ܗܒܠܘܢ ܠܗܘܢ 10 ܡܬܩܠ̈ܐ ܕܚܛܐ. ܩܕ ܡܣܡܝ ܒܠܐ ܟܠܦܬܐ. ܐܡܝܪܗ ܠܗ ܐܢ ܐܗܐ ܕܫܢܐ ܠܐ ܩܘܒܠܐ ܠܗܘܢ ܡܢܘܟܘܢ، ܥܒܘܪܘܢ ܓܘ agreement ܡܢܗ، ܗܒܠܘܢ ܠܗܘܢ ܙܘܙ̈ܐ، ܗܘ price ܕܗܝ ܐܪܥܘܬܐ، ܡܕܟܘܪܘܢ ܠܗܘܢ ܟܡܐ ܝܠܗ ܛܝܡܐ ܕܗܝ ܐܪܥܐ، ܗܘ ܛܝܡܐ ܕܗܝ ܐܪܥܐ ܒܙܘܙ̈ܐ ܗܒܠܘܢ ܠܗܘܢ ܩܐ ܕܐܢܐ ܬܠܬܐ ܓܢܬ̈ܐ. ܐܝܢܐ ܒܝܘܢ ܡܢ ܬܫܥܝܬܐ ܩܕ ܐܢܐ ܩܘܒܠܘܢ ܗܘ مطلب ܩܕܡܝܐ ܕܣܪܓܘܢ ܬܪܝܢܐ. ܘܐܗܐ مسألة ܩܕ ܒܚܝܠܐ ܡܠܟܐ ܣܪܓܘܢ ܬܪܝܢܐ ܫܩܝܠܐ ܠܗ ܐܢܐ ܐܪ̈ܥܬܐ ܡܢ ܕܐܢܐ ܡܪ̈ܘܬܐ، ܐܝܐ ܗܝܟ ܥܕܢܐ ܠܐ ܝܠܗ ܗܘܝܬܐ. ܠܐܟܐ ܓܘ ܐܡܪܝܟܐ ܥܒܕܝ ܠܗ. ܟܐ ܩܪܝ ܠܗ eminent domain. ܝܗܒܠܘܢ ܚܕ ܛܘܦܣܐ. ܩܐ ܛܘܦܣܐ ܐܗܐ ܥܘܡܪܐ ܕܡܪܝ ܓܝܘܪܓܝܣ، ܐܝܬܠܢ ܠܐܟܐ ܓܘ ܣܝܪܘܣ. ܢܦܝܠܐ ܝܗܘܐ ܓܘ ܚܕ ܐܪܥܘܬܐ ܕܒܢܝ ܚܕ ܓܫܪܐ ܚܕܬܐ ܠܐܟܐ ܠܕܐܗܐ overpass ܕܝܠܗ ܩܘܪܒܐ ܕܝܢ. ܣܒܒ ܥܘܡܪܐ ܕܡܪܝ ܓܝܘܪܓܝܣ ܝܠܗ ܕܗܘ ܓܒܐ ܐܚܪܢܐ ܕhighway ܡܢܢ. ܠܐܟܐ ܓܘ ܩܢܛܪܘܢ ܣܦܪܐ ܒܝܬ ܢܗܪܝܢ. ܐܝܬܢ ܚܕ ܓܫܪܐ، overpass ܟܐ ܩܪܝ ܠܐܟܐ، ܝܠܗ two lanes ܓܫܪܐ. ܐܢܐ ܒܥܝ ܫܩܠܝ State of California، ܒܥܝܐ ܒܢܝ ܚܕ ܓܫܪܐ ܒܘܫ ܓܘܪܐ ܝܠܗ four lanes، ܬܪܝ ܒܪܚܫܐ ܬܪܝ ܒܐܬܝܐ. ܘܟܠܗ ܐܝ ܦܢܝܬܐ ܒܚܒܚܝ ܠܗ. ܣܒܒ ܗܕܝܐ ܒܢܝܐ ܝܢܐ Walmart ܚܕܬܐ، ܩܘܪܒܐ ܕ، ܝܠܗ ܒܪܚܨܐ ܕܒܢܝܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ. ܗܕܝܐ ܒܚܙܝܬܘܢ ܚܕ ܒܢܝܢܐ ܪܒܐ ܓܘܢܐ Walmart ܒܢܝܬܐ ܝܠܗ، ܚܕ huge Walmart ܒܢܝܐ ܝܢܐ ܬܡܐ. ܗܪ ܠܐ ܝܢܐ ܫܪܝܐ، ܐܝܢܐ ܒܢܝܢܐ ܒܢܝܘܢܐ. So State of California ܒܥܝܐ ܐܗܐ ܓܫܪܐ ܚܕܬܐ ܒܢܝܐ ܠܐܟܐ، ܩܘܪܒܐ ܕܝܢ ܝܠܗ. ܘܡܪܙܒܢܗ ܒܚܒܚܝ ܠܗ ܚܕܟܡܐ مسألة. ܐܝܢܐ ܥܘܡܪܐ ܕܡܪܝ ܓܝܘܪܓܝܣ ܝܬܝܒܐ ܝܠܗ ܓܘ ܕܗܝ ܦܢܝܬܐ. So ܝܗܒܐ ܝܢܐ ܒܚܫܒܢ 1 ܡܠܝܘܢ ܦܠܓܐ ܕܘܠܪ̈ܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܕ ܫܢܝ ܠܗ ܒܝܬܐ. ܗܙܪܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܙܒܢܬܐ ܝܠܗ ܚܕ ܥܦܪܐ ܚܕܬܐ ܓܘ ܣܝܪܘܣ، ܚܕ ܒܢܝ ܬܡܐ ܥܘܡܪܐ ܚܕܬܐ. ܘܩܐ، ܗܠܒܬ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، State of California، ܠܦܘܬ ܕܐܢܐ ܩܢܘܢܐ ܕeminent domain، ܝܗܒܠܬܐ ܝܠܗ ܐܢܐ ܙܘܙ̈ܐ ܩܕ ܫܢܝ ܠܗ ܒܝܬܐ ܡܢ ܬܡܐ. Eminent domain ܝܠܗ ܚܕ ܐܘܪܚܐ ܕܫܘܠܛܢܐ ܕܐܡܪܝܟܐ ܝܢ ܫܘܠܛܢܐ ܕܟܠܝܦܘܪܢܝܐ ܝܢ ܐܢܐ cities، ܐܝܡܢ ܒܢܝܐ ܝܢܐ ܚܕ ܒܢܝܢܐ ܝܢ ܚܕ highway ܦܬܚܐ ܝܢܐ ܓܘ ܚܕ ܐܘܪܚܐ ܕܓܘܗ ܢܦܝܠܐ ܝܢܐ ܒܬܘ̈ܬܐ. ܟܐ ܐܙܠܝ ܩܐ ܕܐܢܐ ܡܪ̈ܘܬܐ ܕܒܬܘ̈ܬܐ، ܐܡܪܝ ܩܐ ܕܝܗ ܐܚܢܢ ܓܪܓ ܦܠܛܝܬܘܢ ܡܐܟܐ، ܣܒܒ ܐܚܢܢ ܒܢܝܐ ܝܘܚ ܒܝܬܐ، ܘܐܗܐ ܟܡܐ ܕܙܘܙ̈ܐ ܝܠܗ ܒܝܗܒܚ ܠܗ ܩܐ ܕܝܘܟܘܢ. ܐܢ ܡܪ̈ܘܬܐ ܕܗܘ ܒܝܬܐ ܠܐ ܗܘܐ ܠܗܘܢ ܪܙܝ، ܝܢ ܒܬ ܢܒܠܝ ܠܗܘܢ ܠܒܕܝܢܬܐ، State of California ܒܬ ܢܒܠܐ ܠܗ ܠܒܕܝܢܬܐ، ܒܬ ܐܡܪܝ ܐܒܐ ܐܚܢܢ ܗܘ law ܕeminent domain ܟܐ ܩܪܚ ܠܗ، ܐܚܢܢ ܡܘܚܫܚܐ ܝܘܚ ܐܗܐ ܐܪܥܐ ܛܝܡܗ ܗܕܟܐ ܝܠܗ. ܐܢܐ ܐܢܫ̈ܐ ܠܐ ܝܢܐ ܦܠܛܐ ܡܢ ܬܡܐ. ܒܕܝܢܬܐ ܒܕ ܝܗܒܐ ܦܘܩܕܢܐ ܩܐ ܕܐܢ ܡܪ̈ܘܬܐ ܕܐܢ ܒܬܘ̈ܬܐ ܩܕ ܦܠܛܝ ܡܢ ܬܡܐ، ܐܢܐ ܙܘܙ̈ܐ ܫܩܠܝ ܠܗܘܢ ܡܢ state ܝܢ city ܘܫܒܩܝ ܠܗ ܒܢܝܢܐ. ܐܗܐ ܩܢܘܢܐ ܩܪܝ eminent domain. So ܡܠܟܐ ܣܪܓܘܢ ܒܫܩܠܬܐ ܕܐܢܐ ܐܪ̈ܥܬܐ ܡܢ ܕܐܢܐ ܬܠܬܐ ܦܪ̈ܨܘܦܐ ܐܬܘܪ̈ܝܐ ܠܐ ܝܠܗ ܡܦܠܘܚܐ ܐܗܐ ܚܝܠܐ. ܒܐܘܪܚܐ ܕܐܢܫܘܬܐ ܐܡܝܪܗ ܩܐ ܕܝܗ، ܝܢ ܒܝܗܒܢ ܠܘܟܘܢ ܚܕܐ ܐܪܥܐ ܚܕܬܐ، ܝܢ ܒܝܗܒܢ ܠܗܘܢ ܐܢ ܙܘܙ̈ܐ ܕܛܝܡܐ ܕܐܪܥܐ ܕܝܘܟܘܢ. ܐܝܢܐ ܒܚܫܒܢ ܐܢܝ ܪܝܡܐ ܝܢܐ ܡܢ ܬܡܐ ܡܢ ܩܕܡ ܡܛܝܐ ܗܘܐ ܠܕܐܗܐ مسألة، ܐܗܐ ܩܢܘܢܐ eminent domain، ܒܗܝ ܥܕܢܐ. ܡܢܕܪܫ ܐܗܐ ܪܒ ܚܝܠܐ ܬܒ ܫܪ ܐܫܘܪ، ܐܘܢ ܝܗܘܐ chief engineer ܩܐ ܡܒܢܝܬܐ ܕܐܗܐ ܡܕܝܢܬܐ ܕܕܘܪ ܫܪܟܘܢ. ܐܡܪܐ ܕܘܪ ܫܪܟܘܢ ܡܘܒܢܝܐ ܠܗ ܠܚܕܐ ܐܪܥܘܬܐ ܪܡܬܐ ܡܢ ܕܗܝ ܐܪܥܐ ܕܝܗܘܐ ܠܕܦܢܗ. ܝܢ ܒܢܝܐ ܠܗ ܠܚܕ ܬܠܐ، ܘܕܘܪ ܫܪܟܘܢ ܓܘܪܘܬܐ ܕܓܘܕܢ̈ܐ ܕܝܗ ܝܗܘܐ 1 ܡܝܠ ܢܘܩܙܐ 9، ܝܥܢܝ ܩܘܪܒܐ ܠ2 ܡܝܠ̈ܐ مربع ܝܗܘܐ. ܨܠܡܢ ܩܐ ܓܢܘܟ، 2 ܡܝܠ̈ܐ ܦܬܝܘܬܐ ܘܪܝܚܘܬܐ ܝܗܘܐ، مربع ܝܗܘܐ، 2 ܡܝܠ̈ܐ. ܩܨܪܐ ܕܣܪܓܘܢ ܬܪܝܢܐ ܡܘܒܢܝ ܠܗ ܬܡܐ، ܝܗܘܐ ܠܚܕ ܩܘܢܓܝܬܐ ܕܪܘܬܐ. 2 by 2 miles ܝܗܘܐ. ܗܕܟܐ ܓܘܪܬܐ ܝܗܘܐ. So ܐܗܐ ܬܦ ܫܪ ܐܫܘܪ، ܗܘ ܝܗܘܐ chief engineer، ܗܘ ܒܢܝܐ ܠܗ ܩܐ ܕܝܗ ܠܕܐܗܐ ܐܪܥܘܬܐ ܪܡܬܐ. ܘܣܪܓܘܢ ܥܒܝܕ ܠܗ ܚܕ ܫܘܠܐ، ܩܕ ܫܘܠܐ ܕܐܢܐ ܪܒ ܚܝܠܝܐ ܣܢܝ، ܫܘܠܐ ܩܐ ܡܒܢܝܬܐ ܕܐܗܐ ܡܕܝܢܬܐ ܦܘܠܝܐ ܗܘܐ ܠܪܒܐ generals ܕܝܗ. ܝܥܢܝ ܟܠ ܪܒ ܚܝܠܐ ܒܐܡܪܐ ܝܢܐ، ܠܕܐܗܐ ܠܘܚܐ ܕܝܠܗ ܩܕ ܟܬܝܒܐ ܒܓܢܗ ܣܪܓܘܢ ܬܪܝܢܐ، ܒܐܡܪܐ ܝܠܗ ܐܢܐ ܐܗܐ ܚܠܡܬ ܣܘܦܝܐ ܠܝ ܒܐܝܕܐ ܕܟܠ ܪܒ ܚܝܠܐ ܕܡܬܐ ܕܐܫܘܪ. ܟܠ ܪܒ ܚܝܠܐ، ܣܒܒ ܓܝܣܐ ܕܐܬܘܪ̈ܝܐ ܒܗܝ ܥܕܢܐ ܒܝܕܥܝܬܘܢ ܡܢܝܢܐ ܪܒܐ ܝܗܘܐ. ܐܝܢܐ ܟܠ ܪܒ ܚܝܠܐ ܡܘܪܐ ܠܗ ܓܘ ܕܐܗܐ ܡܣܠܐ. ܩܕ ܚܕ ܠܐ ܟܪܒܐ ܡܢ ܕܐܟܝ ܕܐܡܪ ܗܘܐ ܐܢܐ ܒܢܝ ܩܨܪܐ ܕܒܪܘܢܐ ܕܐܠܗܐ ܣܪܓܢܝ. ܣܒܒ credit ܝܗܘܐ ܠܗ ܩܐ ܟܠܗ. ܐܝܢܐ on top of them ܝܗܘܐ ܬܦ ܫܪ ܐܫܘܪ. ܣܪܓܘܢ ܝܗܒܠ ܦܘܩܕܢܐ ܩܐ ܬܦ ܐܫܘܪ، ܩܐ ܬܦ ܫܪ ܐܫܘܪ، ܒܐܡܪܐ ܝܠܗ ܩܐ ܕܝܗ، ܝܗܒܬ ܚܕ ܡܬܩܠܐ ܕܙܘܙ̈ܐ ܡܒܝܘܢܐ ܝܠܗ. ܚܕ ܡܬܩܠܐ ܕܙܘܙ̈ܐ ܩܐ governor ܕܥܪܦܐ، ܘܚܕ ܡܬܩܠܐ ܐܚܪܢܐ ܕܙܘܙ̈ܐ ܠgovernor ܕܟܠܚܘ. ܝܥܢܝ ܐܝܟ ܪܙܝܐ ܕܡܠܟܐ ܣܪܓܘܢ ܩܐ ܕܐܗܐ ܪܒ ܚܝܠܐ ܕܝܗ، ܬܦ ܫܪ ܐܫܘܪ، ܒܛܠܒܐ ܝܠܗ ܡܢܗ ܩܕ ܬܪܝ ܪܒ ܚܝܠܐ ܐܝܬ ܗܘܐ ܠܗ ܕܒܪܘܬܐ ܒܝܗ ܡܠܟܐ ܣܪܓܘܢ، ܚܕ ܝܗܘܐ ܓܘ ܕܐܗܐ ܦܢܝܬܐ ܕܟܪܟܘܟ ܥܪܦܐ، ܘܐܚܪܢܐ ܝܗܘܐ ܓܘ ܡܕܝܢܬܐ ܕܟܠܚܘ ܕܢܡܪܘܕ، ܒܐܡܪܐ ܩܐ ܕܐܢܝ ܡܣܡܬ ܒܠܐ ܥܠܗ، ܝܗܒܬ ܠܗܘܢ ܫܘܠܢ̈ܐ ܒܘܫ ܓܘܪ̈ܐ ܩܐ ܕܐܢܝ ܝܗܒܬ ܠܗܘܢ. ܐܢܐ ܪܒ ܚܝܠܐ ܕܐܫܘܪ̈ܝܐ ܕܝܗܘܐ ܟܠܗ ܚܙܐ ܠܘܟܘܢ ܡܝܘܝܐ ܬܚܝܬ̈ܐ، ܐܝܠܢܐ ܦܪܡܐ، ܒܥܒܘܥܐ ܡܣܠܐ ܡܝܘܝܐ، ܐܢܐ ܩܝܡܬܐ ܕܠܡܫܘ، ܡܢ ܓܒܢ̈ܐ ܦܪ̈ܝܫܐ ܕܐܡܦܪܛܘܪܘܬܐ ܕܐܬܘܪ. ܩܐ ܣܒܒ ܡܢ ܐܪܡܝܢܝܐ ܐܬܝܐ ܝܗܘܐ ܐܢܐ ܣܬܘܢ̈ܐ. ܩܐ ܕܘܩܬܐ ܕܓܪܐ ܝܠܗ ܣܬܘܢ̈ܐ، ܪܒ ܚܝܠܐ ܕܐܬܘܪ ܡܘܝܐ ܝܗܘܐ ܡܢ ܐܪܡܝܢܝܐ، ܐܗܐ ܦܢܝܬܐ ܕܐܪܡܝܢܝܐ. ܡܢ ܠܒܢܢ ܡܘܝܐ ܝܗܘܐ ܐܢܐ ܐܝܠܢ̈ܐ ܕܐܪܙܐ ܕܠܒܢܢ، ܐܢܝ ܒܘܫ ܚܝܠܢ̈ܐ ܝܢܐ. ܐܪܙܐ ܕܠܒܢܢ ܝܗܘܐ ܩܐ ܓܪܐ، ܡܒܢܝܬܐ ܕܓܪܐ ܕܐܗܐ ܩܨܪܐ ܕܣܪܓܘܢ ܬܪܝܢܐ. General ܓܒܘ ܐܢܐ ܐܫܘܪ، ܐܘܐ ܡܘܝܐ ܝܗܘܐ ܐܢܐ ܩܝ̈ܐ. ܫܘܠܗ ܝܗܘܐ ܗܘ ܓܝܣܐ ܕܝܗ، ܐܘܐ ܫܡܐ ܚܕܬܐ ܝܠܗ General ܓܒܘ ܐܢܐ ܐܫܘܪ، ܐܘܐ ܡܘܝܐ ܝܗܘܐ ܐܢܐ ܩܝ̈ܐ. ܩܕ ܡܬܝ ܗܘܐ ܠܗܘܢ ܠܥܩܪܐ ܕܐܢܐ ܓܘܕܢ̈ܐ، ܝܢ ܙܐ ܡܘ ܒܥܒܕܝ ܗܘܐ ܒܕܐܢܐ ܩܝ̈ܐ. ܪܒ ܚܝܠܐ General ܢܪܓܐ ܐܬܪ، ܐܘܐ ܝܗܘܐ ܚܕ ܡܝܘܝܐ ܣܘܣܘܬ̈ܐ ܡܢ ܕܐܢܐ أراضي Saudi Arabia، ܡܢ مصر، ܡܢ ܕܘܟܢ̈ܐ ܦܪ̈ܝܫܐ ܓܘ ܡܬܐ ܕܐܫܘܪ ܡܝܘܝܐ ܣܘܣܘܬ̈ܐ، ܩܕ ܓܪܫܝ ܗܘܘ ܠܗܘܢ ܐܢܐ ܩܝ̈ܐ، ܝܢ ܥܒܕܝ ܗܘܘ ܫܘܠܢ̈ܐ، ܐܢܐ ܣܘܣܘܬ̈ܐ. ܘܚܕ ܣܗܡܐ ܡܦܠܚܝ ܗܘܘ ܠܗܘܢ ܕܐܗܐ ܓܝܣܐ ܕܐܫܘܪ ܕܝܗܘܐ ܬܦܝܚܬܐ ܓܘ ܦܢܝܬܐ ܕܕܘܪ ܫܪܘܟܢ، ܩܐ ܫܘܠܐ ܗܘܐ ܒܘܫ ܗܣܢܝ. So ܐܘܐ ܪܒ ܚܝܠܐ General ܢܪܓܐ ܐܬܪ ܝܗܘܐ ܡܣܘܡ ܒܠܐ ܠܣܘܣܘܬ̈ܐ، ܡܝܘܝܐ ܣܘܣܘܬ̈ܐ، ܒܐܡܝ̈ܐ ܡܢܗ، ܡܢ ܦܢܝܬ̈ܐ ܦܪ̈ܝܫܐ. ܚܕ ܪܒ ܚܝܠܐ ܐܚܪܢܐ، ܐܚܟܝ ܒܟܬܒܐ ܝܢܐ ܪܒ ܫܩܐ، ܐܝܢܐ ܫܡܗ ܠܐ ܝܢܐ ܡܕܟܘܪܐ ܓܘ ܕܐܢܐ tablets. ܒܐܡܪܐ ܐܘܐ ܦܝܫܐ ܝܗܒܐ ܦܘܩܕܢܐ ܩܕ ܐܢܐ ܩܝܡܝܬ̈ܐ ܕܠܡܫܘ. So، ܡܕܝܢܬܐ ܕܕܘܪ ܫܪܘܟܢ ܐܝܬ ܗܘܐ ܠܗ ܫܒܥܐ ܡܥܠܬ̈ܐ، ܫܒܥܐ gates. ܠܟܠ gate ܓܪܓ ܡܬܝ ܗܘܐ ܠܡܣܘ. ܡܥܢܝܐ 14 ܡܢ ܕܐܢܐ ܠܡܫܘ، ܐܢܐ ܢܩܪܢܐ، ܝܥܢܝ ܐܢܐ ܩܝܡܝܬ̈ܐ ܫܦܝܪ̈ܐ ܕܠܡܫܘ ܬܘܪܨܐ ܗܘܐ، 14 ܡܢܗ ܬܘܪܨܐ ܗܘܐ. ܐܘܐ ܪܒ ܚܝܠܐ، ܫܡܗ ܠܐ ܒܝܕܥܐ ܡܢܝ ܝܠܗ، ܐܘܐ مسؤول ܐܚܟܝ ܡܬܝܬܐ ܕܐܢܐ ܠܡܫܘ ܠܬܪܘܢܬܐ ܓܒܢ̈ܐ ܕܟܠ ܚܕ ܡܥܠܬܐ ܝܢ gate ܕܕܘܪ ܫܪܘܟܢ. ܐܘܦ ܙܐ ܩܐ ܕܐܗܐ ܪܒ ܚܝܠܐ ܦܝܫܐ ܝܗܒܐ order ܩܕ ܚܕ ܩܝܡܬܐ ܕܓܠܓܡܫ ܗܘܝܐ ܚܕ ܗܕܟܐ ܓܘܪܬܐ، ܩܕ ܦܝܫܐ ܡܘܬܝܬܐ ܓܘ ܕܪܬܐ، ܓܘ ܕܐܢܐ ܟܝܡܢ̈ܐ، ܐܢܐ ܡܘ ܩܪܚ ܠܗܘܢ، ܒܕܘܟܢ̈ܐ ܕܐܗܐ ܩܨܪܐ ܕܣܪܓܘܢ ܬܪܝܢܐ، ܓܠܓܡܫ، ܩܝܡܬܐ ܓܘܪܬܐ ܕܓܠܓܡܫ. So ܬܫܥܝܬܐ ܒܐܡܪܐ ܝܠܗ، ܐܢܐ ܣܘܪܝܠܓ ܒܐܡܪܐ ܝܢܐ، ܒܚܙܝܬܐ ܠܕܐܗܐ ܡܕܝܢܬܐ ܕܕܘܪ ܫܪܘܟܢ، ܐܗܐ ܡܕܘܥܐ ܝܠܗ ܩܕ ܐܬܘܪ̈ܝܐ ܒܥܕܢܐ ܕܣܪܓܘܢ ܬܪܝܢܐ، ܒܐܡܪܐ ܝܠܗ، ܩܪܢܐ ܒܠܫܢܐ ܐܢܓܠܣܢܝܐ ܒܐܡܪܐ، that arts were expanding in ܡܬܐ ܕܐܫܘܪ. ܩܕ ܐܘܡܢܘܬܐ ܐܗܐ ܥܕܢܐ ܕܣܪܓܘܢ ܓܪܘܘܣܐ ܝܗܘܐ ܘܚܠܘܢܐ ܝܗܘܐ ܓܘ ܡܠܓ ܡܠܟܘܬܐ ܕܐܫܘܪ̈ܝܐ، ܡܬܐ ܕܐܫܘܪ. The arts were expanding in ܡܬܐ ܕܐܫܘܪ. ܐܗܐ ܫܘܠܡܐ ܕܬܫܥܝܬܐ ܕܕܘܪ ܫܪܘܟܢ. ܕܘܪ ܫܪܘܟܢ ܐܝܟ ܡܘܕܟܪܝ، ܚܕ ܡܢܕܝ ܐܚܪܝܐ ܡܢ ܩܕܡ ܡܬܚ ܠܗ ܗܘ ܕܒܩܐ. ܦܬܝܘܬܐ ܘܪܝܚܘܬܐ ܝܗܘܐ 1.9 miles، ܝܥܢܝ ܩܘܪܒܐ ܠ2 ܡܝܠ̈ܐ ܡܪܒܥܐ ܝܗܘܐ. ܐܗܐ ܓܘܕܐ، ܐܗܐ ܣܝܓܐ، ܚܝܠܬܢܘܬܗ ܝܗܘܐ 78 ܐܩܠ̈ܐ. ܐܗܐ ܨܠܡܢ ܩܐ ܓܢܘܟ. ܐܗܐ ܣܝܓܐ، ܐܗܐ ܓܘܕܐ ܕܝܗܘܐ ܡܘܬܒܗ ܡܪܙܒܢܐ ܕܐܗܐ ܡܕܝܢܬܐ ܕܕܘܪ ܫܪܘܟܢ. ܝܥܢܝ ܥܘܡܩܐ ܕܝܗ، ܦܬܝܘܬܐ ܕܝܗ ܝܗܘܐ 78 ܐܩܠ̈ܐ. ܩܕ ܐܝܬ ܗܘܐ ܟܠܣܟܐ ܟܐ ܪܚܛܝ ܗܘܘ ܥܠ ܓܪܐ ܕܝܗ. ܫܢܬܐ ܕ1843، ܗܘ ܐܢܫܐ ܩܕܡܝܐ ܕܥܒܪܗ ܓܘ ܕܐܗܐ ܡܕܝܢܬܐ ܕܕܘܪ ܫܪܘܟܢ ܝܗܘܐ ܐܡܝܠ ܒܘܬܐ، consul ܦܪܢܣܝܐ ܓܘ France. ܗܘ ܡܢܕܝ ܩܕܡܝܐ ܕܡܘܫܟܚ ܠܗ ܝܗܘܐ ܐܗܐ ܒܝܬܐ ܕܣܪܓܘܢ ܬܪܝܢܐ. ܗܘ ܡܢܕܝ ܩܕܡܝܐ ܕܡܫܟܘܚܐ ܝܠܗ، ܥܒܪܐ ܝܠܗ ܡܢ ܕܪܘܙܐ، ܒܚܙܝܐ ܝܠܗ ܐܢܝ ܬܪܝ ܠܡܣܘ. ܐܢܝ ܬܪܝ ܠܡܣܘ ܕܐܡܝܠ ܒܘܬܐ ܡܘܫܟܚܐ ܠܗ ܓܘ ܕܘܪ ܫܪܘܟܢ، ܝܕܥܝܬܘܢ ܐܕܝܐ ܐܝܟܐ ܝܢܐ؟ ܝܢܐ ܓܘ ܫܝܟܓܘ. Oriental Institute ܓܘ ܫܝܟܓܘ. ܪܒܐ ܡܢܘܟܘܢ ܚܝܫ، ܐܢܐ ܚܝܫܢ ܚܙܝܐ. ܐܢܝ ܬܪܝ ܩܡܝܬ̈ܐ، ܐܢ ܩܡܝܬ̈ܐ ܩܕܡܝ̈ܐ ܕܠܡܫܘ، ܕܥܝܢܐ ܢܦܠܬܐ ܝܠܗ ܥܠܝܗܝ، ܝܗܘܐ ܐܢܝ ܬܪܝ ܠܡܫܘ ܠܓܝܬ ܕܥܒܪܬܐ ܓܘ ܩܨܪ ܕܣܪܓܘܢ ܬܪܝܢܐ. ܡܢܝ ܡܘܫܟܚܐ ܠܗ؟ ܗܘ ܐܡܝܠ ܒܘܬܐ، archaeologist ܐܡܝܠ ܒܘܬܐ، consul ܦܪܢܣܝܐ ܓܘ ܡܘܨܠ. ܐܢܝ ܬܪܝ ܡܘܝܐ ܠܗܘܢ ܠܐܟܐ. ܗܠܒܬ ܐܡܝܠ ܒܘܬܐ ܡܪ ܡܢ ܐܬܐ ܠܗܘܢ ܐܢܝ archaeologists، ܟܠ ܐܢܝ ܡܫܟܚܝܬ̈ܐ، ܐܢܝ ܩܝܡܝܬ̈ܐ، ܐܢܝ ܠܘܚ̈ܐ ܕܡܘܫܟܚܐ ܠܗܘܢ ܓܘ ܕܘܪ ܫܪܘܟܢ، ܕܝܠܢܐܝܬ ܥܕܢܐ ܕܗܘܪܡܙ ܪܣܡ ܘܗܢܪܝ ܠܝܪܕ. ܐܢܝ ܡܘܬܒܐ ܠܗܘܢ ܠܘܬܟܐ، ܢܗܪܐ ܕܩܠܬ، ܩܕ ܡܨܠܝ ܗܘܘ ܠܗܘܢ ܠܒܨܪܐ، ܡܢ ܓܘ ܒܨܪܐ، British Museum ܐܝܬ ܗܘܐ ܠܗ ܓܡܝܐ ܗܙܪ ܬܡܐ، ܐܝܬ ܗܘܐ ܓܡܝܐ ܐܙܠܝ ܗܘܘ ܬܡܐ. ܐܢܝ ܡܫܟܚܝܬ̈ܐ ܐܢ ܒܘܫ ܓܘܪ̈ܐ ܡܘܫܟܚܐ ܠܗܘܢ ܓܘ ܕܘܪ ܫܪܘܟܢ ܝܗܘܐ ܓܘ ܕܗܝ crate، ܡܘܬܒܐ ܗܘܐ ܠܕܐܢܝ rafts ܩܪܚ ܒܠܫܢܐ ܐܢܓܠܣܢܝܐ. ܐܢܝ raft ܫܘܪܐ ܠܗܘܢ ܒܪܚܫܐ ܒܨܠܝܐ ܐܘܠܬܐ ܓܘ ܢܗܪܐ ܕܩܠܬ، ܛܒܥ ܠܗܘܢ. ܐܡܪܐ ܐܢܝ pirates ܥܒܝܕܐ ܝܢܐ attack ܥܠ ܕܐܗܐ shipment ܕܐܢܝ ܥܬܝܩ̈ܐ ܕܐܬܘܪ̈ܝܐ، ܗܘܝܐ ܝܢܐ ܥܠܬܐ ܕܐܢ rafts ܛܒܥܝ ܗܘܘ ܓܘ ܢܗܪܐ ܕܩܠܬ. ܚܙܝܡܘܢ ܗܠ ܐܕܝܐ ܫܘܠܛܢܐ ܕܥܝܪܩ ܠܐ ܝܠܗ ܚܝܫܐ ܥܒܝܪܐ ܓܘ ܢܗܪܐ ܕܩܠܬ، ܐܕܝܐ ܐܝܬ ܠܗܘܢ ܡܨܥܝܐ ܪܒܐ ܚܝܠܢܐ، submarine ܛܘܪܝ ܬܡܐ، ܚܙܐ ܠܗܘܢ ܐܢܝ ܥܬܝܩ̈ܐ ܬܡܐ. ܐܝܢܐ ܗܠ ܐܕܝܐ ܫܘܠܛܢܐ ܕܥܝܪܩ ܠܐ ܝܠܗ. ܝܥܢܝ ܗܝ ܓܙܐ ܒܘܫ ܛܝܡܢܬܐ ܕܡܘܫܟܚܐ ܝܢܐ ܓܘ ܕܘܪ ܫܪܘܟܢ ܬܡܐ ܢܦܠܬܐ. ܐܚܟܝ ܬܪܝ raft، ܬܪܝ ܓܡܝ̈ܐ ܡܨܝܐ ܝܢܐ ܕܡܛܝ ܗܠ ܒܨܪܐ. ܐܝܢܐ ܐܝܐ ܩܘܡܬܐ ܝܠܗ، ܐܗܐ ܓܢܒܘܬܐ ܩܘܡܬܐ ܝܠܗ ܫܢܬܐ ܕ1853. ܠܐ ܒܥܕܢܐ ܕܐܡܝܠ ܒܘܬܐ ܡܘܫܟܚܐ ܠܗ. 1853، ܥܕܢܐ ܕܒܝܢܝܣܢ ܝܗܘܐ، ܐܝܡܢ ܐܢܝ raft ܡܘܬܒܐ ܝܢܐ ܓܘ ܢܗܪܐ ܕܩܠܬ، ܐܢܝ pirates، ܐܢܝ ܓܢܒ̈ܐ، ܗܘܝܐ ܝܢܐ ܥܠܬܐ ܕܛܒܥܝܐ ܝܢܐ ܐܢܝ. ܫܢܬܐ ܕ1855، ܬܪܝ ܫܢ̈ܐ ܡܢ ܒܬܪ ܗܕܐ، ܐܢ ܥܬܝܩ̈ܐ ܦܝܫܢ̈ܐ ܕܓܘ ܕܝܪ ܐܘܦ ܐܢܝ ܦܝܫܐ ܗܘܘ ܓܢܝܒ̈ܐ، ܝܢ ܐܘܦ ܐܢܝ ܛܒܥܝ ܗܘܘ ܓܘ ܢܗܪܐ ܕܩܠܬ ܩܘܪܒܐ ܕܡܕܝܢܬܐ ܕܒܨܪܐ. ܝܥܢܝ ܗܝܟ ܡܢܕܝ ܡܢ ܕܐܢܝ ܠܘܚ̈ܐ ܓܘܪ̈ܐ، ܐܢܝ ܩܝܡܝܬ̈ܐ ܒܐܣܪܝܐ ܝܗܘܐ ܕܝܗܘܐ ܡܘܫܟܚܐ، ܟܠܗ ܬܠܝܩܐ ܝܢܐ. ܐܚܟܝ ܐܢܝ ܬܪܝ ܕܝܗܘܐ ܠܕܗܘ gate، ܡܥܠܬܐ ܒܘܫ ܓܘܪܬܐ ܓܘ ܩܨܪܐ ܕܣܪܓܘܢ ܬܪܝܢܐ، ܐܝ Oriental Institute ܡܢ ܫܘܕܪܗ archaeologist ܣܚܣܘܝܐ ܬܡܐ ܓܘ ܡܕܝܢܬܐ ܕܕܘܪ ܫܪܘܟܢ، ܐܢܝ ܡܘܫܟܚܐ ܗܘܘ، ܐܕܝܐ ܝܢܐ ܓܘ Oriental Institute ܓܘ ܡܕܝܢܬܐ ܕܫܝܟܓܘ. ܪܒܐ ܨܦܝܝ، ܠܐܟܐ ܫܒܩܢܘܟܘܢ ܥܡ ܪ̈ܚܡܐ ܕܐܠܗܐ ܒܝܘܡܬܐ ܐܬܘܪܝܐ، ܚܫܒܢ ܡܚܙܚ ܠܗ ܐܗܐ ܕܒܩܐ ܩܐ ܕܝܘܟܘܢ، ܒܫܩܠܐ ܚܕܟܡܐ ܕܩܝܩ̈ܐ. ܡܢ ܕܗܘ ܕܒܩܐ ܥܒܘܕ ܡܬܒܡܘܢ ܚܕ، ܠܐ ܟܠܗ، ܡܬܒܡܘܢ ܚܕ 5 ܕܩܝܩ̈ܐ ܝܢ 6 ܕܩܝܩ̈ܐ. ܣܒܒ ܓܘ ܕܐܢܝ 6 ܕܩܝܩ̈ܐ ܩܕܡܝ̈ܐ ܟܠܗ ܬܫܥܝܬܐ ܕܕܘܪ ܫܪܘܟܢ ܡܪܡܐ ܩܐ ܕܝܘܟܘܢ. Let's go to break. ܦܘܫܘܢ ܒܫܠܡܐ ܡܢ ܝܘܡܬܐ ܐܬܘܪܝܐ، ܚܝܐ ܐܬܘܪ. is an ancient Assyrian city that was founded towards the end of the 8th century BC. The city was established by Sargon II to serve as his new capital. Nevertheless, Sargon died before or shortly after the city was completed. As a result, it was abandoned and its existence was eventually forgotten. The site was rediscovered during the 19th century, by which time it was occupied by a village called Khorsabad. The archaeological excavations of Dur Sharrukin have contributed greatly towards our knowledge of Assyrian art and architecture. Dur Sharrukin is located in the modern country of Iraq, about 15 kilometers or 9.3 miles to the northeast of Mosul. The name of this ancient Assyrian city may be translated to mean Sargon's fortress or castle of Sargon, and embodies the grand vision of its founder, Sargon II. Sargon II was an Assyrian ruler who lived during the last century of the Assyrian Empire and is considered to be one of its great rulers. He came to the throne in 721 BC after the death of Shalmaneser V. Sargon is believed to have been a younger son of Tiglath-Pileser III, which would make him a younger brother of his predecessor. Sargon had a rocky start as ruler of the Assyrian Empire, as several rebellions broke out. One of these, for instance, was led by Marduk-apla-iddina II, a Chaldean chieftain in southern Babylonia who declared himself king of Babylon. Although Sargon lost the kingship of Babylon to Marduk-apla-iddina, he would regain it later during his reign. Like other great Assyrian rulers, Sargon conducted many successful military campaigns. Among his conquests were Carchemish and Musasir, the spoils of which filled the king's coffers. The former was a small but wealthy kingdom located on the modern frontier of Turkey and Syria, while the latter was a sacred city dedicated to the god Haldi. The riches that came from these conquests were used by Sargon II to create a new capital in his honor. During the reign of his predecessors, Nimrud served as the capital of the Assyrian Empire. About 4 years into his reign, Sargon II began to build Dur Sharrukin, which was intended to replace Nimrud as the Assyrian capital. The construction of the city lasted for the rest of Sargon II's reign, although some believe that the city was completed in 707 BC, just 2 years before Sargon II's death, presumably in battle. Others are of the opinion that the city was never completed. Regardless, shortly after Sargon II's death, his predecessor, Sennacherib, decided to move the capital to Nineveh. After the abandonment of Dur Sharrukin, the city was soon forgotten and was only rediscovered during the 19th century. In 1842, a French consul in Mosul, Paul-Émile Botta, noticed the site and believed that he had found the biblical Nineveh. Subsequently, the Dur Sharrukin was excavated by the French. During the first half of the 20th century, the site was excavated by the University of Chicago Oriental Institute. The excavations revealed that Dur Sharrukin was a carefully planned city. Its layout was found to have been perfectly symmetrical. This was possible thanks to the fact that when the city was established, the site was occupied by a small village called Maganuba. This meant that Sargon II's architects were able to focus on the geometry of the city rather than surrounding landscape while planning the city. The symmetry of Dur Sharrukin is most evident in its defensive walls. Archaeologists have established that the walls that form an almost perfect square of 1.76 by 1.65 kilometers, or 1.9 by 102 miles. These walls have a thickness of 24 meters, or 78.7 feet, and were punctuated by seven massive gates. Much of the excavations thus far were focused on Sargon's palace, which is located in the northeast section of the site. At the time of its discovery during the 19th century, the palace had been buried under an earthen mound. The excavations, both by the French and the Americans, have not only shed light on the Assyrian architecture, but also yielded artifacts that contribute to our understanding and appreciation of Assyrian art. In the case of the French excavations, much of the unearthed artifacts were lost as they were being transported back to Paris. In 1853, artifacts from the site were being shipped down the Tigris on a large boat and four rafts. Only two of the rafts made it to their destination, and the rest were scuttled by pirates. Again, in 1855, almost all of the 200 crates of artifacts were lost in another shipping incident. The Americans were more fortunate, as they managed to ship their finds back to Chicago. One of their most impressive finds is the colossal Lamassu, a human-headed winged bull just outside the throne room. In recent years, Jersurikon received international attention once more. In March 2015, it was reported that the Islamic State militants were destroying artifacts as well as raising walls and other structures at the ancient site. Over the years, researchers uncovered some remarkable Assyrian gates, which led to different areas in the ancient city of Imgur Enlil, now called Balawat, in Iraq. The huge gates were built during the times of the powerful Assyrian kings Ashurnasirpal II and Shalmaneser III. These two kings reigned between 883 and 824 BC, and their authority provided one of the greatest periods in the history of Assyria. What was it like to pass through the elaborately decorated gates that were used by such influential ancient kings? The city of Balawat lies near the famous site of Nimrud. It is a land that was an architectural paradise centuries ago. During their excavations in the area, some researchers unearthed the remnants of magnificent gates that were made during the Assyrian Golden Age. It was through the work of several archaeologists, historians, and conservators that the famous gates of Balawat were brought back to the world. The reconstructed gates show the magnificence of Assyrian architecture and shed light on the detailed symbolism and power of Ashurnasirpal II and Shalmaneser III. The gates of Balawat were made of cedar wood. They originally measured about 6.8 meters or 22 feet in height. They were not hinged, but based on huge bronze pillars. The tall gates belonged to an urbanized, and they were created with the traditional style of architecture that was characteristic of the time of Ashurnasirpal II. The first set of the gates were discovered in 1878 during research led by Hamzeh Rassam. These gates are related to the reign of Ashurnasirpal II. They are now located in London. Apart from the magnificent remnants of the gates, the researchers also unearthed a remarkable limestone coffer that contained two marble tablets with inscriptions about the ancient Assyrian ruler. Researchers also discovered a set of gates that were made by Shalmaneser III in 1872. However, the research on these gates were first published in 1905. Another remnant of the gates was unearthed later by Max Mallowan. He made the discovery in 1956. Those gates belonged to the temple of Mummu, the god of dreams. The gates were donated to the Mosul Museum, and it seems that they survived the looting of the museum in 2003, though the current state of the gates in Mosul is unknown. The scenes depicted on the gates are mostly related to warfare and hunting of symbolic important animals like lions. Hunting was considered an important way to depict power during those times. The images on the gates also present real and important situations, like the discovery of the source of the Tigris River by King Shalmaneser III in 852 BC. The gates are full of symbolism related to rulers and others. Researcher Mattis Karlsson analyzed the gates to find motifs of different individuals. He then analyzed them to clarify their meaning. With the results of his research in hand, he stated, "No less than 840 individuals and 65 types or motifs of these were recognized in the collecting process. While only 14 of these tell the serenity and peace, as much as 51 of these instead speak of coercion and warfare. Still, the most commonly attested motif is a peaceful character, namely the one that shows a tributary holding gifts. Thereafter, motifs of warfare take over. I can conclude that practically all motifs are biased negatively. The few that can be classified as neutral are only seemingly so due to their functions. All motifs were then compared with the ones that depict Assyrians, and a clear dichotomy and juxtaposition could be distinguished. In other words, there is here a conflict in which a self stands against another. The latter agent is here a subaltern, i.e., someone who is inferior and abnorm. I found that the relative proportions of peace and war motifs on the two palace gates speak the same message of emphasis on warfare. The temple gate, by contrast, overwhelmingly conveys scenes of peace, tribute delivery. In total, then, the iconography of Shalmaneser III from Beloit is much more centered on warfare, quite in contrast to the established repute. The differences in choice of scenes between palace and temple gates open up for a discussion on the idea that peace scenes were regarded as more appropriate in temple milieux. Thus, the gates of the kings were more than the ordinary doors or gates to important palaces in the city. They were like letters to the future, priceless messengers from ancient times to modern scholars. During the last few years, many elements from the ancient civilizations in the Middle East have been destroyed. The ruins of several ancient cities located in the land of ancient Persia are damaged or lost due to terrorist acts. However, the precious treasures located in the museum collections around the world and the artifacts saved by brave museum workers in the region still document the lost glory of ancient times. Nowadays, you can find the remains of Beloit Gates in the collections of the Istanbul Archaeology Museum, Walters Art Museum in Baltimore, and the British Museum. The Mosul Museum may also hold the remains of these gates in their collection. Iraq has made it known that they would like to have the remains of the gates returned to their country, especially after the tragedy that took place in their museums at the beginning of the century. However, the researchers who take care of the artifacts in their museum collections outside of the country disagree and suggest that the Beloit Gates are now not only the heritage of Iraq, but also the world, and they need to be protected for the good of all humanity.